ܫܠܡܐ ܕܡܪܝܐ ܗܘܐ ܠܟܠܘܟܘܢ ܐܚܘܢܘ̈ܬܝ ܚܬܘ̈ܬܝ ܡܘܚܒ̈ܐ ܒܡܪܢ. ܩܒܘܠܘܟܘܢ ܝܘܢ ܪܒܐ ܒܫܝܢܐ ܠܕܐܗܐ ܚܘܪܙܐ ܫܒܘܥܝܐ ܕܟܠ ܝܘܡܐ ܕܚܡܫܒܫܒܐ ܟܐ ܦܐܫ ܦܪܝܣܐ ܠܕܐܗܐ ܡܒܘܥܐ، ܚܘܪܙܐ ܚܘܬ ܫܘܡܗܐ ܕܚܙܘܐ ܕܣܒܪܐ، Vision of Hope، ܡܘܩܪܒܐ ܩܬܘܟܘܢ ܒܝܕ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܗܘܦܪܟܝܐ ܕܟܠܝܦܘܪܢܝܐ. ܐܕܝܘܡ ܝܠܗ ܚܡܫܒܫܒܐ، 22 ܒܝܪܚܐ ܗܡܘܢܢ. ܠܐ، ܒܚܫܒܢ ܚܕ ܕܩܝܩܐ، ܐܢܐ ܚܘܛܝ ܝܘܡܢ̈ܐ ܕܝܗ. ܠܐ، 21 ܒܝܪܚܐ، ܣܒܒ ܩܘܕܡܐ ܝܠܗ 22 ܒܝܪܚܐ. ܐܕܝܘܡ ܚܡܫܒܫܒܐ، 21 ܒܝܪܚܐ ܠܫܢܬܐ ܡܪܢܝܬܐ 2016. ܗܘܐ ܫܟܝܪܐ ܫܡܐ ܕܡܪܝܐ ܐܠܗܐ، ܗܡܫܐ ܟܐ ܬܫܒܚܚ ܠܫܡܟ ܝܩܝܪܐ ܘܩܕܝܫܐ، ܕܝܗܒܠ ܠܗ ܦܪܣܬ ܕܐܬܚ ܚܕܐ ܓܗܐ ܐܚܪܬܐ ܡܩܪܒܚ ܐܗܐ ܚܘܪܙܐ ܕܝܠܗ ܚܕܬܐ، ܐܝܢܐ ܠܐ ܝܠܗ ܚܘܪܙܐ ܚܝܐ، ܒܚܙܝܐ ܝܬܘܢ ܓܘ ܡܚܬܘܐ ܕܥܘܡܪܐ ܕܡܪܝ ܙܝܥܐ ܛܘܒܢܐ، ܨܠܘܬܐ ܢܛܪܝ ܩܐ ܟܠܘܟܘܢ. ܕܟܐ ܡܣܓܠܚ ܠܗ ܝܘܡܐ ܕܥܒܪ ܡܣܘܓܠ ܠܢ ܐܗܐ ܚܘܪܙܐ ܝܢ ܐܪܒܥܒܫܒܐ. ܘܐܕܝܘܡ ܐܚܘܢܢ ܣܪܓܘܢ ܗܘܝ ܒܣܝܡܐ، ܡܪܝܐ ܒܪܟ ܠܗܘܢ ܩܐ ܕܐܗܐ ܦܘܠܚܢܐ ܕܦܪܣܐ ܝܢܐ ܩܐ ܟܠܗ ܒܢܘܢ̈ܐ ܘܒܢܬ̈ܐ ܡܗܘܡܢ̈ܐ ܒܡܪܢ ܝܫܘܥ ܡܫܝܚܐ، ܗܕܡ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܚܘܢܘ̈ܬܢ ܚܬܘ̈ܬܢ ܡܫܝܚܝ̈ܐ، ܟܠ ܕܘܟܐ ܕܝܢܐ، ܒܟܠ ܩܘܢܓܝܬܐ ܕܕܘܢܝܐ، ܟܠ ܫܘܦܐ ܕܕܘܢܝܐ ܕܝܢܐ، ܕܓܫܘܩܐ ܒܐܘܪ̈ܚܬܐ ܦܪ̈ܝܫܐ، ܡܒܘܥ̈ܐ ܦܪ̈ܝܫܐ، ܚܕܟܡܐ ܟܐ ܓܫܩܝ ܠܪܢܘܝܐ، ܠinternet، ܗܪ ܚܝܐ ܟܐ ܓܫܩܝ ܠܗ، ܣܒܒ ܥܒܪܝ ܓܘ website ܕbetnahrin.org ܘܬܡܐ ܟܐ ܚܙܝ ܠܕܐܢܝ ܚܘܪܙܐ. ܩܘܡܐ ܕܚܕܟܡܐ ܡܢܘܟܘܢ ܒܚܙܝܐ ܝܬܘܢ ܚܝܐ ܠܦܪܣ ܚܙܘܐ ܓܘ ܒܝܬܐ ܝܬܝܒܐ ܝܬܘܢ، ܐܠܗܐ ܒܪܟ ܠܘܟܘܢ ܠܐܟܐ، ܗܘܐ ܕܘܠܗ ܒܫܚܢܐ ܢܝܚܐ ܢܝܚܐ، ܬܫܒܘܚܬܐ ܠܫܡܐ ܕܡܪܝܐ. ܚܕܟܡܐ ܟܐ ܓܫܩܝ ܠܗ ܠAssyrianchurch.tv YouTube channel ܕܥܕܬܐ ܕܡܕܢܚܐ، ܕܟܠ ܐܢܝ ܟܐ ܦܝܫܝ ܦܪܝܣܐ ܬܡܐ، ܘܒܐܘܪ̈ܚܬܐ ܡܥܓܒܢ̈ܐ ܘܦܪ̈ܝܫܐ ܦܪ̈ܝܫܐ ܕܐܠܗܐ ܦܬܝܚܐ ܝܠܗ ܐܗܐ ܬܪܥܐ ܩܕ ܫܡܥܚ ܠܗ ܗܡܙܡܢ ܡܚܝܢܬܐ ܕܝܗ. ܚܕܟܡܐ ܠܬܠܝܦܘܢ ܐܝܟ ܕܐܡܪܝ ܟܐ ܓܫܩܝ ܠܗ. ܫܘܪܝܐ ܝܘܚ ܐܝܟ ܕܐܡܪܝ ܡܢ، ܐܗܐ ܝܠܗ ܚܘܪܙܐ ܕ24، 24ܝܐ، 24th segment ܝܢ episode ܝܢ series ܕܐܗܐ ܚܠܩܬܐ ܕܫܘܪܝܐ ܝܘܚ ܕܒܩܪܝܐ ܠܐܘܢܓܠܝܘܢ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܟܪܘܙܘܬܐ ܕܡܪܝ ܡܬܝ ܬܠܡܝܕܐ، ܡܪܝ ܡܬܝ ܫܠܝܚܐ، ܡܪܝ ܡܬܝ ܐܘܢܓܠܣܛܐ. ܕܒܚܙܝܐ ܝܘܚ ܕܗܡܙܘܡܐ ܝܠܗ ܡܪܢ ܠܛܘܪܐ ܝܠܗ، ܛܘܒܐ ܝܗܒܐ ܠܗ، ܗܕܝܐ ܝܗܒܐ ܠܗ ܢܘܗܪܐ ܕܡܘܕܝ ܦܝܫܠܗ ܐܡܝܪܬܐ ܡܢ ܩܕܡ ܥܕܢܐ ܩܐ ܐܒܗ̈ܬܐ ܕܝܢ ܕܝܗܘܐ ܬܡܐ، ܩܐ ܬܠܡܝ̈ܕܐ، ܫܠܝܚ̈ܐ ܕܝܗܘܐ ܓܡܝܥܐ، ܘܡܪܢ ܕܐܟܝ ܝܠܗ ܡܕܪܘܣܗ، ܕܐܟܝ ܡܙܝܘܕܐ ܝܠܗ ܠܕܗܘ ܦܘܩܕܢܐ، ܕܐܟܝ ܡܙܝܘܕܐ ܝܠܗ ܠܕܗܘ ܡܢܕܝ ܕܦܝܫܠܗ ܐܡܝܪܐ، ܕܩܪܐ ܠܢ ܡܢ ܥܕܢܐ ܕܫܘܪܝܐ ܠܢ ܐܢܝ ܓܪ̈ܓܐ ܕܩܦܠܐܘܢ ܕ5 ܕܡܪܝ ܡܬܝ، chapter 5، Matthew chapter 5, Saint Matthew chapter 5. ܒܚܙܝܐ ܝܘܚ ܩܕ ܒܝܕܥܝܐ ܝܘܚ ܩܕ ܗܪ ܐܘܢ ܒܓܢܗ ܝܠܗ ܝܗܒܐ ܐܢܝ ܩܢܘܢ̈ܐ، ܐܘܢ ܓܢܗ ܡܙܝܘܕܐ ܝܠܗ ܐܠܗ، ܐܘܢ ܓܢܗ ܒܘܫ ܡܢ ܦܚܠܬܐ، ܡܢ ܦܓܪܢܝܐ ܥܒܕܐ ܝܠܗ ܪܘܚܢܝܐ. ܐܘܢ ܒܘܫ ܝܠܗ ܡܢܗܘܪܐ ܐܠܗ، ܝܢ ܡܨܚ ܐܡܪܚ ܙܐ ܣܘܟܠܐ ܝܗܒܐ ܝܠܗ definition ܕܗܘ ܡܢܕܝ، ܝܢ ܡܥܢܝܐ ܕܗܘ ܡܢܕܝ ܕܝܗܒܠܗ ܓܘ ܐܘܪܝܬܐ، ܓܘ ܥܬܝܩܬܐ، ܘܡܪܢ ܒܘܫ ܙܘܕܐ ܕܦܪܣܐ ܝܠܗ، ܕܒܐܡܪܐ ܝܠܗ ܫܡܥ ܠܘܟܘܢ ܦܝܫܠܗ ܐܡܝܪܐ ܗܕܟܐ، ܐܝܢܐ ܐܢܐ ܒܐܡܪܐ ܝܘܢ ܩܬܘܟܘܢ ܗܕܟܐ. ܘܝܕܥ ܠܢ ܩܕ ܩܡܘ ܠܐ ܝܠܗ ܒܐܡܪܐ ܒܡܢܝ ܦܝܫܠܗ ܐܡܝܪܐ ܡܢ ܩܕܡ ܥܕܢܐ ܩܐ ܕܐܢܝ ܕܩܕܡ ܕܝܗ، ܣܒܒ ܗܪ ܒܓܢܗ ܝܠܗ، ܠܐ ܒܥܐ ܠܗ ܐܡܪ ܒܓܢܝ، ܩܕ ܠܐ ܫܪܝ ܒܚܙܝܐ ܐܠܗ ܐܝܟ ܚܕ ܐܢܫܐ ܕܒܚܬܪܐ ܒܓܢܗ، ܘܥܣܩܘܬܐ ܒܬ ܗܘܝܐ ܗܘܐ ܐܝܟ ܕܝܕܥܝܬܘܢ ܐܚܪܢܐ، ܒܢܝ̈ ܝܣܪܝܠ ܕܐܟܝ ܗܘܘ ܐܢܝ ܣܦܪ̈ܐ ܟܗܢ̈ܐ ܦܪ̈ܝܫܐ ܥܝܢܝܗܝ ܐܠܗ ܗܘܐ ܚܙܝ ܡܘܕܝ ܝܠܗ ܒܐܡܪܐ. ܗܪ ܒܕܗܝ ܥܕܢܐ ܙܐ ܠܐ ܒܥܐ ܠܗ ܐܡܪ ܦܝܫܠܗ ܐܡܝܪܐ ܒܝܕ ܒܒܐ ܐܠܗܐ ܝܢ ܒܒܝ ܐܠܗܐ، ܐܝܢ ܗܪ ܗܝܓܗ ܕܝܠܗ ܒܐܡܪܐ ܒܒܝ ܐܠܗܐ ܡܪܢ ܥܒܕܐ ܝܠܗ ܓܢܗ ܒܪܒܪ ܥܡ ܐܠܗܐ، ܩܕ ܠܐ ܗܝܓܗ ܕܝܠܗ ܒܐܡܪܐ ܐܢܐ ܒܐܡܪܐ ܝܘܢ ܠܘܟܘܢ ܝܢ ܒܟܠܝܐ ܝܠܗ ܕܪܩܘܒܠ ܝܢ ܡܚܙܘܝܐ ܝܠܗ ܕܪܩܘܒܠܘܬܐ ܕܡܪܝܐ ܐܠܗܐ. ܐܝܢܐ ܡܪܢ ܝܫܘܥ ܡܫܝܚܐ، ܬܫܒܘܚܬܐ ܠܫܡܗ ܩܕܝܫܐ، ܟܐ ܗܡܢܚ، ܟܐ ܩܒܠܚ ܠܗ ܘܝܠܗ، ܠܐ ܝܠܗ ܣܒܒ ܐܚܢܢ ܗܡܘܢܚ ܘܣܒܒ ܐܚܢܢ ܩܒܘܠܐ ܝܘܚ، ܡܪܢ ܝܠܗ ܐܠܗܐ ܫܪܝܪܐ، ܡܢ ܐܠܗܐ ܫܪܝܪܐ ܒܪ ܟܝܢܐ ܕܒܒܗ، ܬܫܒܘܚܬܐ ܠܫܡܗ ܩܕܝܫܐ ܕܐܝܬ ܠܗ ܫܘܠܛܢܐ ܒܫܡܝܐ ܘܒܐܪܥܐ، ܒܥܒܕܐ ܝܠܗ ܫܘܠܛܢܐ ܒܫܡܝܐ ܘܐܪܥܐ، ܟܠ ܡܢܕܝ ܦܝܫܐ ܝܠܗ ܡܘܬܒܐ ܚܘܬ ܐܩܠܗ، ܟܠ ܡܢܕܝ ܝܠܗ ܚܘܬ ܫܘܠܛܢܐ ܕܝܗ. ܐܗܐ ܡܫܝܚܐ ܕܦܝܫ ܠܗ ܚܙܝܐ ܠܐܪܥܐ ܒܓܘܓܐ، ܗܡܙܘܡܐ، ܥܓܒܘܝܬ̈ܐ ܒܥܒܕܐ، ܝܗܒܐ ܗܝܒܝ، ܝܗܒܐ ܠܒܐ ܩܐ ܕܐܢܝ ܕܝܢܐ ܫܡܝܛܐ، ܬܒܝܪܐ ܠܒܐ. ܣܒܒ ܐܗܐ ܐܡܝܪܗ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܨܠܘܬܗ ܢܛܪܝ ܩܐ ܟܠܘܟܘܢ، ܨܠܘܬܐ ܕܟܠܗ ܩܕܝܫ̈ܐ ܢܛܪܝ ܩܐ ܟܠܘܟܘܢ. ܐܗܐ ܐܡܝܪܗ ܡܪܬܝ ܡܪܝܡ، ܐܝܓܗ ܕܚܫ ܠܗ ܟܣ ܐܠܝܫܒܥ، ܕܐܡܝܪܗ، ܕܐܠܝܫܒܥ ܝܗܒܠ ܠܗ ܗܘ ܛܘܒܐ ܩܬܗ. ܘܗܪ ܒܕܗܝ ܥܕܢܐ ܡܪܝܡ ܗܘܡܙܡ ܠܗ ܕܡܘܕܝ ܦܘܠܚܢܐ، ܐܡܪܐ ܝܠܗ، ܡܘܕܝ ܦܘܠܚܢܐ ܡܪܝܐ ܐܠܗܐ ܥܒܕ ܠܗ ܒܝܝ، ܕܡܘܚܕܪ ܠܗ ܣܘܦܪ̈ܐ ܘܐܢܝ ܕܝܢܐ ܚܬܝܪ̈ܐ ܒܬܚܡܢܝܬ̈ܐ، ܡܣܟܢ̈ܐ ܝܗܒܠ ܠܗ ܗܝܒܝ، ܐܢܝ ܕܝܢܐ ܟܦܝܢ̈ܐ ܘܨܗܝ̈ܐ ܡܨܘܝܐ ܠܗ. ܒܕܗܝ ܐܘܪܚܐ ܕܝܠܗ ܕܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ ܕܝܠܗ ܡܩܪܘܒܐ ܓܘ ܟܬܒܐ ܩܕܝܫܐ ܕܒܩܪܝܐ ܝܘܚ ܟܬܒܐ ܕܐܘܢܓܠܣܛܐ ܕܠܘܩܐ. ܫܒܘܥ ܕܥܒܪ ܩܪܐ ܠܢ ܡܢ ܓܪܓܐ ܕ25 ܘ26، ܚܬܡ ܠܢ ܒܕܐܢܝ ܓܪܓܐ. ܡܬܝ ܩܦܠܐܘܢ 5، ܓܪܓܐ ܕ25 ܘ26، ܕܐܡܪܐ ܝܠܗ ܡܪܢ، ܒܚܬܡܐ ܝܠܗ ܐܡܪܐ ܝܠܗ: ܥܒܘܕ ܫܠܡܐ ܥܡ ܕܪܩܘܒܠܝܘܟ. ܣܒܒ ܡܘܕܥ ܠܗ ܕܐܢ ܚܕ ܟܪܝܒܐ ܝܠܗ ܘܡܘܕܝ ܥܒܕܬ ܘܕܐܟܝ ܣܙܓܪܬ ܘܡܘ ܠܐ ܐܡܪܚ ܩܐ ܐܚܘܢܢ ܒܪܢܫܐ، ܠܐ ܟܪܒܚ ܕܠܐ ܥܠܬܐ. ܣܒܒ ܐܡܪܐ ܐܢ ܟܪܒܝܬܘܢ ܠܐܚܘܢܘܟܘܢ ܕܠܐ ܥܠܬܐ، ܩܡܘ ܐܡܝܪܗ ܕܠܐ ܥܠܬܐ؟ ܐܝܟ ܕܐܡܝܪܢ، ܣܒܒ ܐܢ ܐܡܪ ܠܐ ܟܪܒܝܬܘܢ، ܐܡܪ ܒܓܢܗ ܗܘܐ ܠܗ ܒܟܪܒܐ. ܗܪ ܗܕܟܐ ܒܬ ܐܡܪܝ ܗܘܘ ܬܠܡܝ̈ܕܐ ܙܐ، ܒܣ ܬܡܘ ܐܡܝܪܗ ܠܐ ܟܪܘܒܘܢ، ܥܒܝܪܗ ܗܝܟܠܐ ܕܒܚܝ ܠܗ ܒܕܗܝ ܟܪܒܐ ܕܚܩܘܬܐ، ܐܝܬ ܗܘܐ ܠܗ ܒܕܗܝ righteous judgment، ܕܝܘܢ ܚܩ، ܟܪܒܐ ܕܚܩ ܐܝܬ ܗܘܐ ܠܗ ܡܪܢ، ܬܫܒܘܚܬܐ ܠܫܡܗ. ܐܝܢܐ ܐܡܪܐ ܝܠܗ ܕܠܐ ܥܠܬܐ، ܠܐ ܟܪܒܝܬܘܢ ܕܠܐ ܥܠܬܐ، ܣܒܒ ܕܗܘܝܬܘܢ ܬܚܘܬ ܕܝܘܢ، ܓܘܢܗܟܪܝܬܘܢ ܕܝܘܢ. ܘܚܬܡ ܠܢ ܒܐܡܝܪܗ: ܥܒܘܕ ܫܠܡܐ ܥܡ ܕܪܩܘܒܠܝܘܟ، ܡܢ ܒܬܪ ܕܝܗܒܐ ܝܠܗ ܐܗܐ ܢܘܗܪܐ، ܐܗܐ ܡܪܥܫܬܐ ܕܕܝܘܢ ܘܕܝܘܢ ܕܟܢܘܫܬܐ ܘܕܝܘܢ ܕܓܗܢܐ، ܝܗܒܐ ܝܠܗ ܚܕ نصيحة، ܚܕ ܗܝܪܬܐ، ܕܐܡܝܪܢ ܙܐ ܕܪܩܘܒܠܝܘܟ ܡܢܝ ܝܠܗ ܓܘ ܕܐܗܐ ܐܘܪܚܐ ܕܝܠܗ ܐܡܪܐ ܟܕ ܝܘܬ ܒܐܘܪܚܐ ܡܢ ܕܪܩܘܒܠܝܘܟ، ܐܘܪܚܐ ܐܡܝܪܢ ܝܢܐ ܚܝܢ، ܕܪܩܘܒܠܝܢ ܚܕ ܐܡܝܪܢ ܝܠܗ ܣܛܢܐ، ܕܐܡܪܐ ܝܠܗ ܟܕ ܝܘܬ ܓܘ ܕܐܗܐ ܐܘܪܚܐ، ܗܒܠ ܡܢܕܝ ܕܝܗ ܗܒܠ، ܐܝܟ ܕܐܡܝܪܢ ܫܗܘܬܝܬ̈ܐ ܘܦܘܠܚܢ̈ܐ ܕܒܣܪܐ، ܕܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܓܘ ܓܠܛܝ̈ܐ ܩܦܠܐܘܢ 5 ܓܪܓܐ ܕ20 ܘ21، ܫܗܘܬܐ ܘܪܡܘܬܐ ܘܒܝܫܬܐ ܣܢܝܬܐ، ܟܠܗ ܐܢܝ ܕܗܒܠ ܩܬܗ، ܠܐ ܝܠܗ ܠܙܡ. ܕܝܢܢܐ ܝܘܬ ܐܠܗ ܣܒܒ ܗܘ ܡܥܒܘܕܘܟ ܝܠܗ، ܩܕ ܥܒܕܬ ܗܘ ܡܢܕܝ ܕܗܘ ܒܣܡܐ ܠܗ، ܠܐ ܝܠܗ؟ ܗܒܠ ܩܬܗ، ܝܥܢܝ ܬܘܒ ܡܢ ܕܐܢܝ ܦܘܠܚܢ̈ܐ، ܪܒܐ ܗܣܢܝܐ ܡܬܚ ܠܗ ܒܕܐܗܐ ܐܘܪܚܐ. ܘܗܪ ܕܗܝ ܥܕܢܐ ܙܐ ܐܡܝܪܢ ܐܘܢܓܠܝܘܢ، ܗܡܙܡܢ ܕܡܪܝܐ ܝܠܗ ܟܐ ܟܠܝܐ ܕܪܩܘܒܠܢ ܐܝܓܗ ܕܗܘܚ ܐܚܢܢ ܦܠܚܐ ܘܒܚܝܐ ܗܦܟܐ ܕܝܗ، ܝܢ contrary ܕܝܗ، ܝܢ ܡܠܘܦܗ، ܝܢ ܡܟܪܘܙܗ، ܝܢ ܓܫܘܩܗ ܘܬܚܡܘܢܗ ܘܒܝܠܦܗ ܒܚܕ ܐܘܪܚܐ ܕܝܠܗ ܗܦܟܐ ܕܗܘ ܡܢܕܝ ܕܡܪܝܐ ܝܫܘܥ ܡܫܝܚܐ ܕܝܗܒܠ ܠܗ ܗܝܡܢܘܬܐ ܩܐ ܫܠܝܚ̈ܐ، ܗܘ ܡܢܕܝ ܕܝܢܐ ܫܠܝܚ̈ܐ ܟܬܝܒܐ ܐܢܝ 2000 ܫܢ̈ܐ ܕܐܗܐ ܗܝܡܢܘܬܐ ܕܐܚܢܢ ܕܟܐ ܟܠܚ ܐܠܗ، ܠܕܗܝ ܡܠܦܢܘܬܐ ܕܫܠܝܚ̈ܐ. ܫܠܝܚ̈ܐ ܡܘܕܥ ܠܗܘܢ ܩܬܢ ܡܢܝ ܝܗܘܐ ܐܗܐ ܡܫܝܚܐ، ܘܒܐܗܐ ܡܫܝܚܐ ܝܕܥ ܠܢ ܐܠܗܐ ܫܪܝܪܐ، ܒܪܝܢܐ ܕܫܡܝܐ ܘܐܪܥܐ ܡܢܝ ܝܗܘܐ. ܐܗܐ ܝܠܗ ܗܝܡܢܘܬܐ ܕܡܫܝܚܝܘܬܐ ܬܒܝܠܝܬܐ ܟܠܗ. ܐܗܐ ܝܠܗ ܗܝܡܢܘܬܐ ܕܥܕܬܐ ܕܡܕܢܚܐ ܕܐܬܘܪܝܐ، ܕܐܠܗܐ ܒܪܐ ܠܗ ܫܡܝܐ ܘܐܪܥܐ، ܐܝܟ ܟܠ ܡܢܕܝ ܕܐܝܬ ܒܝܗ. ܐܠܗܐ ܒܪܐ ܠܗ ܒܪܢܫܐ، ܦܠܚ ܠܗ ܒܒܪܢܫܐ، ܒܪܢܫܐ ܚܛܐ ܠܗ، ܢܦܠ ܠܗ، ܘܡܘܕܥܪܗ ܚܕܐ ܓܗܐ ܐܚܪܬܐ. ܘܐܗܐ ܐܠܗܐ ܫܪܝܪܐ، ܚܕ ܐܠܗܐ ܫܪܝܪܐ ܒܪܝܢܐ ܕܫܡܝܐ ܘܐܪܥܐ، ܚܙܐ ܠܢ ܒܡܪܢ ܝܫܘܥ ܡܫܝܚܐ. ܘܐܗܐ ܝܫܘܥ ܡܫܝܚܐ ܚܫ ܠܗܘܢ ܫܠܝܚ̈ܐ، ܡܘܟܪܙ ܠܗܘܢ ܕܡܢܝ ܝܗܘܐ، ܡܘ ܦܩܕ ܠܗ، ܘܒܝܠܦܐ ܝܘܚ ܐܕܝܘܡ ܓܘ ܥܕܬܐ ܕܝܠܗ ܦܝܫܬܐ. ܘܕܪ ܡܢ ܕܐܢܝ ܠܐ ܩܒܠܚ ܠܗ، ܠܐ ܝܠܗ ܕܟܠ ܟܬܒ ܘܟܠ ܗܘܡܙܡ ܠܗ، ܟܠ ܡܘܠܦ ܠܗ، ܠܐ، ܐܚܢܢ ܟܐ ܟܠܚ ܠܕܗܝ ܗܝܡܢܘܬܐ ܩܕ ܐܢܝ 2000 ܫܢ̈ܐ ܕܝܠܗ ܕܝܘܚ ܒܗܝܒܝ ܐܠܗ ܟܠܝܐ، ܐܒܗܬܢ ܟܠܝ ܠܗܘܢ ܐܠܗ، ܡܫܝܚܝܘܬܐ ܟܠܢܐܝܬ ܕܡܐ ܬܘܦܚܬܐ ܝܠܗ ܩܐ ܒܘܬ ܕܐܗܐ ܗܝܡܢܘܬܐ ܕܐܕܝܘܡ ܒܚܙܝܐ ܝܘܚ ܗܠ ܐܕܝܘܡ ܕܡܫܝܚܝ̈ܐ ܟܠ ܕܝܢܐ ܕܦܝܫܐ ܝܢܐ ܦܪܝܡܐ ܩܛܝܠܐ ܒܕܐܗܐ، ܠܦܘܬ ܕܐܗܐ ܗܝܡܢܘܬܐ. ܒܣ ܐܘܢܓܠܝܘܢ ܐܝܓܗ ܕܪܩܘܒܠ ܕܝܗ ܝܘܚ، ܕܪܩܘܒܠ ܒܚܝܐ ܝܘܚ ܕܝܗ، ܕܪܩܘܒܠ ܡܠܘܦܐ ܝܘܚ ܕܝܗ، ܚܠܛܐ ܕܡܠܘܦܐ ܝܘܚ ܐܠܗ، ܗܘ ܝܠܗ ܕܝܢܐ ܕܝܢ. ܐܡܪܐ ܝܠܗ ܡܫܝܚܐ ܣܙܓܪ، ܝܥܢܝ ܡܘܕܝ؟ ܝܥܢܝ ܚܝܘܟ، ܦܘܠܚܢܘܟ، ܡܠܦܢܘܬܘܟ، ܟܠ ܡܢܕܝ ܝܠܗ ܚܘܫ ܗܘܝܐ ܣܘܙܓܪܬܐ ܥܡ ܐܗܐ ܗܡܙܡܢ. ܕܝܢܐ ܕܐܝܬܠܘܟ ܩܐ ܕܐܗܐ ܗܡܙܡܢ ܓܪܓ ܝܗܒܬ ܠܗ. ܙܐ ܡܢ ܩܡܘ ܐܡܪܐ ܗܡܙܡܢ ܓܘ ܝܘܚܢܢ ܩܦܠܐܘܢ 12 ܓܪܓܐ ܕ48 ܡܘ ܐܡܪ ܡܪܢ؟ ܐܡܪ ܡܢ ܕܡܣܠܐ ܐܠܝ، ܝܥܢܝ ܡܣܠܐ ܠܕܗܘ ܫܪܪܐ ܕܝܘܢ ܐܢܐ، ܗܐ، ܡܢܝ ܝܘܢ ܐܢܐ، ܡܐܝܟܐ ܝܘܢ ܐܬܝܐ، ܡܘܕܝ ܝܢܐ ܕܝܠܝܬܝ، ܡܘܕܝ ܝܠܗ ܟܝܢܝ، ܡܘܕܝ ܝܠܗ ܩܢܘܡܝ، ܡܘܕܝ ܝܠܗ ܐܢܫܘܬܝ، ܠܐ ܝܠܗ؟ ܡܢ ܕܡܣܠܐ ܐܠܝ ܘܠܐ ܩܒܠ ܗܡܙܡܢܝ، ܐܝܬ ܚܕ ܕܝܢܐ. ܗܡܙܡܢ ܕܗܘܡܙܡ ܠܝ، ܗܝ ܒܬ ܕܝܢܐ ܠܗ ܒܝܘܡܐ ܐܚܪܝܐ. So ܒܚܙܝܐ ܝܘܚ ܩܕ ܐܘܦ ܐܘܢܓܠܝܘܢ ܡܨܝܐ ܗܘܝܐ ܕܪܩܘܒܠ ܕܝܢ، ܡܨܝܐ ܗܘܝܐ ܐܢܝ ܕܝܢܐ ܕܝܢܢ̈ܐ ܝܘܚ ܐܠܗ، ܕܐܚܢܢ ܓܪܓ ܡܕܪܣܚ ܚܝܢ ܐܝܟ ܕܐܡܝܪܢ. ܘܕܝܢܐ ܒܝܕܥܚ ܕܝܠܢ ܝܠܗ ܡܫܝܚܐ ܢܛܘܪܐ ܕܐܡܝܪܗ ܒܬ ܦܝܫܬ ܣܘܦܝܐ ܠܕܝܢܐ، ܐܢܝ ܗܡܙܡܢ ܝܢ ܣܛܢܐ، ܐܢ ܗܘ ܡܢܕܝ ܕܝܗ ܠܐ ܝܗܒܬ ܠܗ ܩܬܗ ܘܫܒܩܬ ܠܗ، ܗܘ ܡܝܠܘܟ ܒܐܡܪ ܕܘܠܗ، ܡܢܕܝ ܕܐܝܬ ܠܝ ܗܘܐ ܠܗ ܟܣܠܗ، ܕܝܢܐ ܐܝܬ ܠܝ ܟܣܠܗ ܒܝܫܬܐ ܘܥܠܕܝܬܐ ܘܟܠ ܡܢܕܝ ܝܠܗ. ܐܡܪܐ ܗܝ ܥܕܢܐ ܕܝܢܐ ܕܝܠܗ ܡܪܢ ܝܫܘܥ ܡܫܝܚܐ ܬܫܒܘܚܬܐ ܠܫܡܗ، ܗܠܒܬ ܣܛܢܐ ܠܐ ܟܠܐ ܩܡ ܕܝܘܢ، ܐܝܢܐ ܐܢ ܦܘܠܚܢܐ ܕܝܗ ܕܒܝܫܐ، ܐܡܪܐ ܒܝܗܒܠ ܠܘܟ ܩܐ ܢܛܘܪܐ ܕܝܢܐ ܡܠܐܟ̈ܐ، ܘܒܕܪܝ ܠܘܟ ܓܘ ܓܗܢܐ ܝܢ ܓܘ ܕܘܣܟ ܕܝܠܗ ܓܗܢܐ، ܗܠ ܕܦܪܛ ܫܗܝ ܘܕܝܠܢ ܙܐ، ܗܠ ܠܐ ܝܠܗ ܡܥܢܝܐ ܐܝܬܢ ܚܕ ܥܕܢܐ ܦܪܛ ܘܦܠܛܬ، ܣܒܒ ܡܘ ܐܚܪܢܐ ܦܪܛ ܗܝ ܥܕܢܐ؟ ܡܘ ܦܪܛ ܩܐ ܚܛܝܬܘܟ؟ ܨܘܡܐ ܦܪܩ ܠܗ ܨܘܡܐ، ܐܚܪܢܐ ܩܐ ܡܢܝ ܒܬ ܨܝܡܬ؟ ܨܠܘܬܐ ܦܪܩܬܐ ܝܠܗ ܥܕܢܐ ܕܨܠܘܬܐ، ܐܚܪܢܐ ܡܘ ܒܬ ܥܒܕܬ؟ ܐܪܘܢܐ ܒܬ ܥܒܕܬ؟ ܒܬ ܐܙܠܬ ܒܫܪܬ ܦܪܦܘܠܐ؟ ܒܡܢܝ ܦܪܦܠܬ؟ ܣܒܒ ܐܢܬ ܝܘܬ ܦܪܝܫܐ ܡܢ ܗܕܝܪܘܬܐ ܕܡܪܝܐ ܐܚܪܢܐ. ܐܗܐ ܝܠܗ ܚܕ ܡܢ ܐܒܗ̈ܐ ܕܡܬܘܝܐ ܝܠܗ ܓܗܢܐ. ܚܕ ܫܩܝܠܐ ܡܢ ܩܡ ܗܕܝܪܘܬܐ، from the presence of God. ܠܝܬ ܐܠܗܐ ܬܡܐ ܩܕ ܨܠܬ ܨܠܘܬܐ ܡܢܗ ܐܚܪܢܐ، ܣܒܒ ܐܠܗܐ ܠܐ ܗܘܐ ܓܘ ܓܗܢܐ، ܚܣ ܠܝ ܕܐܬܢ ܨܠܬ ܨܠܘܬܐ. So ܚܕܟܡܐ ܐܢܕܪ̈ܐ، ܚܕܟܡܐ warnings، ܪܒܐ ܐܢܢܩܝܐ، ܪܒܐ ܡܪܥܫܢܐ، ܘܒܗܝܒܝ ܡܢ ܐܚܘܢܘ̈ܬܝ ܚܬܘ̈ܬܝ، ܡܢ ܝܘܡܐ ܡܢ ܚܡܫܒܫܒܐ ܒܕܥܒܪ، ܚܕܟܡܐ ܡܢܘܟܘܢ ܝܡܪܝܬܘܢ ܬܪܝ ܬܠܬܐ ܐܪܒܥܐ ܓܗ̈ܐ ܚܙܚ ܠܗ ܐܗܐ ܚܘܪܙܐ. ܐܠܗܐ ܒܪܟ ܠܘܟܘܢ، ܐܝܢܐ ܡܢܕܪܫ ܡܘ ܥܒܕ ܠܝ ܡܢ ܚܡܫܒܫܒܐ ܒܕܥܒܪ ܗܠ ܗܕܝܐ ܩܕ ܕܘܝܟܝ ܕܝܝ، ܐܢܝ ܕܝܠܗ ܕܝܢܢܐ ܐܠܝ ܗܘܢ ܦܪܝܥܐ، ܩܕ ܐܡܪܬ ܩܐ ܓܢܘܟ ܗܐ ܪܒܝ، ܡܢ ܚܡܫܒܫܒܐ ܒܕܥܒܪ ܐܢܐ ܚܕܟܐ ܕܝܢܝ ܕܘܢ ܦܪܘܥܐ، ܩܐ ܣܛܢܐ ܕܘܢ ܪܦܘܝܐ ܐܢܐ ܦܘܠܚܢܐ ܝܗܒܢ ܩܬܗ، ܐܘܢܓܠܝܘܢ ܡܠܚܘܡܐ ܝܘܢ، ܒܠܚܡܐ ܝܠܗ ܠܚܝܘܬܐ ܕܝܝ، ܝܢ ܚܣ ܠܝ ܚܝܝ ܡܠܚܘܡܐ ܝܘܢ ܠܦܘܬ ܗܡܙܡܢ ܕܐܘܢܓܠܝܘܢ ܕܝܠܗ ܒܐܡܪܐ. ܐܘܦ ܙܐ ܐܡܝܪܢ ܝܠܗ ܪܘܚܐ ܕܩܘܕܫܐ ܕܝܠܗ ܒܝܢ، ܘܕܝܠܗ ܗܡܫܐ ܦܠܚܐ ܕܪܩܘܒܠ، ܦܓܪܐ ܒܥܝܐ ܦܠܚ ܕܪܩܘܒܠ ܕܓܢܐ، ܕܓܢܐ ܒܥܝܐ ܕܥܒܕܐ ܪܙܝ ܩܐ ܕܗܝ ܪܘܚܐ ܩܕܝܫܐ ܕܐܠܗܐ ܕܝܠܗ ܒܝܢ، so ܝܗܒܚ ܠܗ ܗܘ ܕܝܢܐ ܙܐ ܕܚܝܚ ܚܝ̈ܐ ܪ̈ܘܚܢܝܐ ܠܦܬܐ ܕܐܪܥܐ. ܩܪܢ ܓܪܓܐ ܕ27 ܘ28، ܬܪܝ ܓܪ̈ܓܐ ܝܢܐ ܚܕܟܐ ܒܗܡܙܡܚ ܒܣ ܣܒܒ ܐܢܢܩܝܐ ܝܢܐ. ܐܡܪܐ ܝܠܗ ܡܪܢ، Matthew chapter 5 verses 27 and 28. ܡܬܝ ܩܦܠܐܘܢ 5 ܓܪܓܐ ܕ27 ܘ28. ܫܡܥ ܠܘܟܘܢ ܡܢܕܪܫ، ܦܝܫܠܗ ܐܡܝܪܬܐ ܠܐ ܥܒܕܬ ܓܝܪܘܬܐ ܝܢ ܙܢܝܘܬܐ. ܐܝܬܢ ܓܝܪܘܬܐ، ܐܝܬܢ ܙܢܝܘܬܐ، ܐܝܬܢ fornication، ܐܝܬܢ adultery. Adultery، ܙܢܝܘܬܐ ܝܠܗ ܐܝܓܗ ܕܚܕ ܓܘܪܐ ܒܟܬܐ ܕܗܘܝ ܓܒܝܪ̈ܐ ܘܚܪܬܐ ܒܗܓܐ ܕܙܢܝܘܬܐ، ܕܥܒܕܝ ܙܢܝܘܬܐ، ܕܝܡܪܚ ܓܘ ܒܘܪܟܐ، ܒܩܒܘܠܐ ܝܘܬ ܒܬ ܟܠܬ ܐܠܗ ܓܘ ܟܠ ܐܗܘܠ ܕܗܘܝܐ ܫܒܘܩ ܡܢ ܙܢܝܘܬܐ. ܗܒܨ ܙܐ ܝܡܪܚ ܩܐ ܟܠܘ. ܣܒܒ ܗܕܝܐ ܩܪܚ ܒܘܬ ܕܐܝܢ ܙܐ. So، ܘfornication ܝܠܗ ܒܕܪ ܡܢ ܓܘܪܐ. ܝܥܢܝ ܚܕ ܝܠܐ ܘܒܪܬܐ ܠܐ ܗܘܝ ܓܒܝܪ̈ܐ ܘܫܪܟܝ ܐܝܟ ܓܘܪܐ ܒܟܬܐ ܥܡ ܐܘܕܠܐ. ܠܐ ܢܟܦܚ ܐܚܘܢܘ̈ܬܝ، ܐܡܝܪܐ ܝܘܢ ܗܐ، ܠܐ ܣܓܕܚ ܟܪܒܚ ܐܢ ܡܢܕܝܢ̈ܐ ܡܝܬܘܢ ܓܗ ܐܢ ܩܡܘ ܝܠܗ ܗܡܙܘܡܐ ܐܢ ܩܫܐ. ܣܒܒ ܕܘܢܐ ܒܙܝܕܐ ܓܘܢ. ܓܘ ܡܫܝܚܝܘܬܐ ܟܠܢܐܝܬ، ܐܗܐ ܗܡܙܡܢ ܕܡܪܝܐ ܚܣ ܠܝ ܠܝܬ ܠܗ ܗܝܟ ܛܝܡܐ ܐܚܪܢܐ. ܣܒܒ ܒܪܢܫܐ ܕܘܠܗ ܩܐ ܓܢܗ ܡܘܫܟܚܐ ܥܠܬܐ ܕܐܟܝ ܡܫܟܚ ܚܕ loophole، ܕܐܟܝ ܐܡܪ ܠܐ، ܐܚܪܢܐ ܚܘܒܐ ܝܠܗ، ܐܝܓܗ ܕܚܘܒܐ ܗܘܐ، ܐܝܓܗ ܕܗܘܐ ܚܘܒܐ، ܐܗܐ ܡܢܕܝ it's okay، ܣܒܒ ܙܘܕܢܝܘܬܐ ܕܚܘܒܐ ܝܠܗ. ܘܠܐ ܐܢܐ ܒܩܪܢ ܚܕ ܒܘܩܪܐ. Anyway، ܠܐ، ܐܕܝܐ ܐܝܢ ܒܗܡܙܡܢ ܓܘ ܐܝ. So، ܡܪܢ ܒܐܡܪܐ ܫܡܥ ܠܘܟܘܢ ܦܝܫܠܗ ܐܡܝܪܬܐ ܠܐ ܥܒܕܬ ܓܝܪܘܬܐ ܝܢ ܙܢܝܘܬܐ. Fornication ܝܢ adultery، ܠܐ ܥܒܕܬ. ܐܝܢܐ ܠܐܟܐ ܒܘܫ ܙܘܕܐ ܒܘܬ ܙܢܝܘܬܐ ܝܠܗ ܗܡܙܘܡܐ، ܣܒܒ ܗܡܙܘܡܐ ܝܠܗ ܒܣ ܓܘܪܐ ܘܒܟܬܐ. ܠܐ، ܒܘܫ ܙܘܕܐ ܓܝܪܘܬܐ ܝܠܗ، ܦܚܠܬܐ، fornication. ܟܠ ܡܢ ܒܐܡܪܐ، ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܟܠ ܡܢ ܕܓܫܩ ܠܒܟܬܐ ܩܕ ܫܗܘܬ ܥܠܗ. ܚܙܝܡܘܢ، ܟܠ ܡܢ ܕܓܫܩ ܠܒܟܬܐ ܩܕ ܫܗܘܬ ܥܠܗ. ܠܐ ܝܠܗ ܒܐܡܪܐ ܟܠ ܡܢ ܫܗܘܬ ܠܒܟܬܐ، ܠܐ ܝܠܗ ܒܐܡܪܐ ܐܚܟܝ ܟܠ ܡܢ ܓܫܩ ܠܒܟܬܐ. ܟܠ ܡܢ ܓܫܩ، ܝܥܢܝ ܓܫܩܬܐ ܠܒܟܬܐ ܗܘܝܐ ܩܕ ܫܗܘܬ ܥܠܗ، ܗܪ ܒܗܝ ܥܕܢܐ ܥܒܕ ܠܗ ܓܝܪܘܬܐ ܥܡܗ ܓܘ ܠܒܗ. ܐܢܝ ܬܪܝ ܓܪ̈ܓܐ. ܦܝܫܢ ܠܐ ܝܕܥܢ، ܗܪ ܒܝ دقيقة ܒܚܫܒܢ ܕܗܡܙܡܚ ܒܣ ܕܐܗܐ. ܠܕܐܢܝ ܬܪܝ ܓܪ̈ܓܐ ܒܬ ܩܪܚ ܐܚܘܢܘ̈ܬܝ ܚܬܘ̈ܬܝ. ܠܐ ܥܒܕܬ ܓܝܪܘܬܐ. ܝܗܘܐ ܦܘܩܕܢܐ ܕܓܘ ܡܦܩܢܐ. ܩܡܘܕܝ؟ ܬܟܠܐ ܕܐܗܐ ܣܒܘܪܐ ܗܘܢ، anyway, it's okay. ܩܡܘܕܝ ܐܚܘܢܘ̈ܬܝ ܚܬܘ̈ܬܝ؟ ܚܕܟܐ ܬܚܡܢܚ ܒܣ ܕܐܗܐ ܪܥܫܬܐ، ܚܘܫ ܐܡܪܚ ܠܗ. ܐܗܐ ܪܥܫܬܐ، ܐܗܐ attraction، ܝܥܢܝ attraction ܝܠܗ ܐܝܓܗ ܕܦܝܫܬ ܓܪܝܫܐ ܒܚܕ ܡܢܕܝ. ܐܗܐ ܡܐܝܟܐ ܐܬܐ ܠܗ ܐܚܘܢܘ̈ܬܝ ܚܬܘ̈ܬܝ؟ ܝܥܢܝ ܡܬܚ ܠܗ ܐܕܡ ܐܝܓܗ ܕܦܝܫ ܠܗ ܒܪܝܐ، ܘܚܪܬܐ ܚܘܐ ܕܡܢܗ ܦܝܫ ܠܗ ܒܪܝܬܐ، ܠܐ ܚܙܐ ܠܗܘܢ ܐܘܕܠܐ، ܠܐ ܡܘܚ ܠܐ ܝܗܘܐ ܣܡܝܐ، ܠܐ ܝܗܘܐ ܒܚܙܝܐ، ܠܐ ܚܙܐ ܠܗܘܢ ܐܘܕܠܐ. ܐܕܡ ܡܘܕܝ ܝܠܗ ܒܐܡܪܐ؟ ܗܐ ܒܣܪܐ ܡܢ ܒܣܪܝ، ܓܪܡܐ ܡܢ ܓܪܡܝ، ܒܬ ܫܒܩ ܓܘܪܐ ܠܒܒܗ ܘܝܡܗ. So ܚܙܐ ܠܗܘܢ ܐܘܕܠܐ. ܘܚܕ ܡܢܕܝ ܡܒܝܘܢܐ ܐܠܗܐ ܡܘܬܒܐ ܝܗܘܐ ܓܘ ܠܒܗ. ܝܥܢܝ ܓܘܗ ܓܘ ܪܥܫܬܐ ܕܝܗ ܐܝܬ ܗܘܐ ܚܕ ܡܢܕܝ. ܐܝܬ ܗܘܐ ܪܥܫܬܐ ܕܟܦܢܐ، ܐܝܬ ܗܘܐ ܪܥܫܬܐ ܕܟܪܒܐ ܒܠܟܐ، ܐܝܬ ܗܘܐ ܪܥܫܬܐ ܕܒܣܝܡܘܬܐ، ܪܥܫܬܐ ܕܪܚܛܘܬܐ، ܪܥܫܬܐ ܕܬܚܡܢܬܐ، ܐܝܓܗ ܕܝܗܘܐ ܗܡܙܘܡܐ ܥܡ ܐܠܗܐ، ܝܢ ܐܝܐ ܘܫܩܠܐ ܥܡ ܐܠܗܐ. There was a feeling، ܚܕ ܪܥܫܬܐ، ܚܕ emotion ܓܘܗ. ܐܗܐ ܪܥܫܬܐ ܐܡܪܚ ܠܗ attraction ܝܗܘܐ، ܝܥܢܝ ܓܪܫܬܐ ܕܚܕ ܕܗܘ ܐܚܪܢܐ. ܠܐ ܝܠܗ؟ ܐܝܢܐ ܚܙܝܡܘܢ، ܗܠ ܕܗܝ ܥܕܢܐ ܕܚܕ ܚܒܪܐ ܒܚܙܝܐ ܝܘܚ ܡܢ ܟܬܒܐ ܩܕܝܫܐ ܓܘ ܒܪܝܬܐ، ܩܦܠܐܘܢ 2 ܝܢ 3، ܕܒܐܡܪܐ ܝܠܗ: ܘܐܠܗܐ ܩܡ ܒܪܟ ܠܗܘܢ. ܗܕܝܐ ܐܢܐ ܒܘܩܪܝ ܝܠܗ ܐܗܐ. ܠܐ ܝܗܘܐ ܡܠܝܢܬܐ، ܠܐ ܝܗܘܐ ܒܘܪܟܬܐ ܒܓܢܗ، ܒܘܪܟܬܐ ܠܐ ܝܗܘܐ ܒܓܢܗ ܩܕ ܐܠܗܐ ܒܪܐ ܠܗ ܩܬܗ، ܐܠܗܐ ܓܒܝܠܬܐ ܕܐܝܕܗ ܝܗܘܐ ܐܕܡ، ܘܦܘܠܚܢܐ ܕܡܪܝܐ ܝܗܘܐ ܕܒܪܐ ܠܗ ܩܐ ܚܘܐ. ܗܪ ܓܘ ܬܚܡܢܬܐ ܕܐܠܗܐ ܕܐܝܬ ܗܘܐ ܒܪܝܬܐ ܕܐܢܫܐ ܘܒܟܬܐ ܡܥܕܪܢܝܬܐ، ܗܪ ܐܝܐ ܝܠܗ ܒܘܪܟܬܐ، ܐܝܐ ܝܠܗ ܡܩܘܕܫܬܐ. You don't need any further blessing ܘܡܩܕܫܬܐ. ܠܐ ܝܠܗ؟ ܗܕܝܐ ܨܠܡܢ ܘܚܘܫ ܐܡܪܚ ܩܐ ܛܘܦܣܐ، ܚܣ ܠܝ. ܐܡܪܚ ܚܕ ܕܘܟܬܐ، ܡܪܢ ܚܙܬ ܠܗ ܚܕ ܕܘܟܬܐ، ܘܐܘܦܢ ܕܗܘܐ ܪܚܩܐ. ܠܐ ܝܠܗ ܐܗܐ ܡܠܝܢܬܐ ܩܕ ܐܚܟܝ ܐܬܢ، ܐܚܟܝ ܡܪܢ، ܐܚܢܢ ܠܐ ܚܫܝܚܐ ܚܙܚ ܠܗ ܡܪܢ. ܠܐ؟ ܝܢ ܓܘ ܡܠܟܘܬܐ ܕܫܡܝܐ ܐܝܓܗ ܕܥܒܪܚ، ܠܐ ܝܠܗ ܡܠܝܢܬܐ ܐܚܟܝ ܕܝܘܚ ܬܡܐ ܓܘ ܗܕܝܪܘܬܐ ܕܡܪܝܐ ܩܬܢ ܐܚܪܢܐ ܝܠܗ ܡܠܝܢܬܐ، ܐܝܢܐ ܨܠܡܢ ܐܬܐ ܡܪܢ ܕܒܩ ܒܐܝܕܘܟ ܬܡܐ، ܐܬܐ ܡܪܢ ܗܡܙܡ ܡܢܘܟ. ܐܝ ܨܠܡܢܝܬ̈ܐ ܐܪܥܢܝ̈ܐ، ܚܙܝܡܘܢ ܟܡܐ ܙܚܡܬ. ܐܢܝ ܕܦܣܪܝ ܠܗ ܡܠܟܘܬ ܫܡܝܐ، relax، ܚܕܟܐ على كيفك. ܠܐ، ܚܕ ܡܢܕܝ ܝܠܗ ܕܐܡܪܐ ܝܠܗ ܦܘܠܘܣ ܫܠܝܚܐ، ܕܒܪܢܫܐ ܠܐ ܝܠܗ ܚܙܝܐ. ܐܝܓܗ ܝܥܒܕܝ ܠܗ dogma ܙܐ، ܝܥܢܝ ܗܘ ܡܢܕܝ ܐܡܝܪܗ، ܚܕ ܐܢܫܐ ܐܡܝܪܗ ܗܕܟܐ ܚܙܐ ܠܗ، well، ܡܘܪܝ ܐܝܟܐ ܚܙܐ ܠܗ ܐܗܐ ܐܢܫܐ. ܐܝܟܐ ܚܙܐ ܠܗ، ܕܐܟܝ ܝܠܗ، ܝܥܢܝ، ܒܣ ܐܢ ܐܗܐ ܟܠܗ ܐܝ ܬܚܡܢܬܐ ܪܘܚܢܝܬܐ ܫܡܝܢܝܬܐ ܩܡ ܗܕܝܪܘܬ ܕܐܠܗܐ ܓܘ ܥܠܡܐ ܝܢ ܓܘ realm ܐܪܥܢܝܐ ܡܨܬ ܦܪܡܬ ܠܗ، ܒܣ ܫܡܝܐ ܙܒܘܢ ܝܠܗ، ܚܣ ܠܝ. ܐܝܢܐ ܩܐ ܫܕܘܪܚ ܕܐܡܪܚ ܐܗܐ، ܐܗܐ ܒܥܝܚ ܒܘܣܡܢ ܐܗܐ ܝܠܗ، ܩܕ ܠܐ ܐܚܟܝ ܬܡܐ ܐܝܢܐ ܡܪܢ ܐܬܐ ܗܡܙܡ ܡܢܘܟ، ܠܐ ܝܠܗ ܐܗܐ ܡܠܝܢܬܐ، ܐܝܢܐ ܡܢܕܪܫ ܒܐܡܪܐ ܝܠܗ ܟܬܒܐ ܩܕܝܫܐ، ܩܕ ܐܠܗܐ ܒܘܪܟܐ ܠܗ. ܝܥܢܝ ܡܘ ܒܘܪܟܐ ܝܠܗ؟ ܝܥܢܝ ܗܘ ܦܘܠܚܢܐ ܕܡܢ ܒܬܪ ܕܐܗܐ، ܗܘ ܗܝ ܥܩܠܕܪܘܬܐ، ܗܘ ܢܝܫܐ ܕܐܠܗܐ ܒܪܐ ܠܗ ܩܬܗ، ܒܘܪܟ ܠܗ. ܘܒܬܪ ܕܐܝܢ ܡܘ ܐܡܝܪܗ؟ ܒܬܪ ܕܒܘܪܟܐ ܠܗ ܐܡܝܪܗ: ܙܘܕܘܢ ܘܦܪܝܡܘܢ. ܠܐ ܚܘܫܘܢ ܬܘܒܘܢ، ܐܢܐ ܐܕܝܐ ܟܠ ܟܡܐ ܓܗ̈ܐ ܒܫܩܠܢ ܥܦܪܐ ܛܪܨܢܘܟܘܢ ܚܕ ܐܘܪܙܐ، ܚܪܬܐ ܡܢ ܕܦܢܐ ܕܗܘ ܒܫܩܠܢ ܚܕ ܢܩܒܐ. ܠܐ، ܐܚܬܘܢ ܐܚܪܢܐ ܙܘܕܘܢ ܘܦܪܝܡܘܢ، ܝܕܥܝܬܘܢ ܟܠܘܟܘܢ ܒܗܝ ܐܘܪܚܐ ܕܓܘܪܐ ܒܟܬܐ ܟܐ ܫܪܟܝ ܩܕ ܗܘܝ ܠܗܘܢ ܝܠ̈ܐ ܙܥܘܪ̈ܐ. ܐܗܐ ܚܕ ܡܢܕܝ، ܙܐ ܒܕܐܢܝ ܡܢܕܝܢ̈ܐ ܢܟܦܚ ܗܡܙܡܚ، ܟܕ ܝܠܗ ܚܕ ܡܢܕܝ ܡܩܘܕܫܐ. ܐܝܢܐ ܫܪܝܚܘܬܐ ܠܐ ܢܟܦܚ. ܠܐ ܢܟܦܚ، ܓܫܩܚ ܠܗ، ܗܡܙܡܚ ܠܗ، ܦܠܚܚ ܠܗ، ܐܝܢܐ ܠܐ ܢܟܦܚ، ܠܐ ܙܕܥܚ ܡܢ ܐܠܗܐ ܗܝ ܥܕܢܐ. So ܒܚܙܝܐ ܝܘܚ ܩܕ ܐܠܗܐ ܒܬܪ ܕܒܪܘܟܐ ܝܠܗ ܙܘܕܘܢ ܘܦܪܝܡܘܢ. ܒܣ ܐܠܗܐ ܕܘܠܗ ܚܕ ܡܢܕܝ ܕܪܝܐ ܓܘ ܠܒܐ ܕܐܢܝ، ܓܘ ܬܚܡܢܬܐ، ܓܘ ܪܥܫܬܐ، ܩܕ ܐܗܐ ܡܢܕܝ ܗܘܝ ܗܘܐ. ܒܠܟܐ ܕܗܝ ܥܕܢܐ ܠܐ ܝܗܘܐ ܒܝܕܥܝܐ، ܠܐ ܝܕܥܢ، ܠܐ ܝܢ ܗܘܐ ܬܡܐ. ܐܝܢܐ ܐܝܟ ܐܕܝܘܡ ܒܚܙܝܐ ܝܘܚ ܚܕ ܝܠܐ ܒܚܙܝܐ ܝܠܗ ܚܕ ܒܪܬܐ، there is something that's at work. ܗܠܒܬ ܐܢܐ ܗܡܙܘܡܐ ܝܘܢ relationships ܕܟܝ̈ܐ. ܕܟܝ̈ܐ. ܠܐ ܚܕ ܝܠܐ ܓܘ ܪܘܝܘܬܐ، ܒܚܙܝܐ ܚܕ ܒܪܬܐ ܓܘ ܪܘܝܘܬܐ ܘܗܝ ܫܪܝܚܘܬܐ ܕܝܠܗ. ܐܝܢ ܠܐ ܝܘܢ ܗܡܙܘܡܐ ܡܢ ܕܐܝܢ، ܠܐ ܗܡܙܡܚ ܠܕܐܝܢ، ܐܝܢ ܝܠܗ ܕܪܩܘܒܠ ܕܪܙܐ ܕܡܪܝܐ. ܗܡܙܘܡܐ ܡܢ ܕܟܝܘܬܐ. ܗܡܙܘܡܐ ܡܢ ܐܢܐ ܐܚܘܢܘ̈ܬܝ ܚܬܘ̈ܬܝ ܕܒܐܬܝܐ ܝܢܐ ܠܐܟܐ، ܥܒܕܝ text: ܪܒܝ، ܒܥܝܚ ܐܬܚ ܟܣܠܘܟ، ܡܬܚ ܥܕܢܐ، ܣܒܒ ܒܥܝܚ ܐܢܐ ܘܛܠܝܒܝ ܕܓܘܪܚ. ܒܐܬܝܐ ܝܢܐ ܠܐܟܐ، ܗܡܙܘܡܐ ܡܢܝܗܝ، ܕܟܝܐ، ܚܪܬܐ ܡܥܒܘܪܐ ܥܕܢܐ ܡܢܝܗܝ، ܩܕ ܐܡܪܬ ܠܗ، ܡܕܥܬ ܠܗ ܒܘܪܟܐ ܡܘܕܝ ܝܠܗ. ܗܝ relationship ܕܟܝܘܬܐ. ܐܕܝܐ ܐܢܐ ܒܩܪܢ ܝܡܢ ܚܙܝܡܘܢ، ܚܕ ܥܕܢܐ ܐܬ، ܐܝܡܢ ܬܦܩ ܠܘܟܘܢ ܒܐܘܕܠܐ، ܗܡܫܐ ܒܩܪܢ، ܐܝܡܢ ܟܡܐ ܥܕܢܐ ܝܕܥܝܬܘܢ ܐܘܕܠܐ؟ ܐܘ ܪܒܝ، ܐܢܐ 8 ܫܢ̈ܐ ܐܚܢܢ ܓܘ ܡܕܪܣܐ ܝܘܚ ܗܘܐ. ܗܡܢ ܪܒܝ ܐܚܢܢ ܐܨܠܢ ܠܝܬ ܗܘܐ ܠܢ ܗܝܟ ܬܚܡܢܬܐ، ܚܕ ܝܘܡܐ ܚܫ ܠܝ ܒܝܬܐ ܕܚܙܡܝ ܘܚܙܐ ܠܝ ܐܝܐ ܘܚܙܡܝܬܝ ܐܡܝܪܗ ܐܘܐ ܝܠܐ ܨܦܝܝ ܝܠܗ ܘܐܕܝܐ ܙܐ attraction ܗܘܐ ܠܗ. ܗܠܐ ܚܕܟܡܐ ܓܗ̈ܐ ܙܐ ܪܒܐ ܓܗ̈ܐ ܒܠܟܐ ܐܚܬܘܢ ܕܝܬܘܢ ܒܚܙܝܐ ܒܠܟܐ ܚܕܟܡܐ ܡܢܘܟܘܢ ܗܕܟܐ ܚܙܝܐ ܝܢܐ ܐܘܕܠܐ، ܐܡܪܐ ܝܡܪܝ ܪܒܝ ܩܨܢ ܦܩܝ ܗܘܐ ܡܐܘܕܠܐ. ܗܕܟ ܣܢܝܢ ܗܘܐ ܠܗ ܐܘܐ ܝܠܐ، ܗܠܒܬ ܣܢܝܬܐ ܠܐ ܝܠܗ ܕܘܙ. ܗܕܟ ܣܢܝܢ ܗܘܐ ܠܗ، ܐܝܢܐ ܚܪܬܐ ܠܐ ܡܘ ܗܘܐ ܠܗ، ܚܠܝ ܠܗ ܒܠܒܝ ܘܚܠܝ ܠܗ ܒܠܒܝ ܘܐܠܗܐ ܝܡܪܚ ܡܘ ܝܡܪܚ، ܚܙܝܡܘܢ، ܚܙܝܡܘܢ، ܚܕ ܗܡܙܡܢ ܕܟܝܬܐ ܘܩܕܝܫܬܐ، ܐܠܗܐ ܩܣܡܬ ܦܬܝܚܐ ܠܗ، ܠܐ ܝܠܗ ܩܣܡܬ، ܐܠܗܐ ܒܘܪܟܬܐ ܝܗܒܐ ܠܗ ܩܬܢ. Not chance ܕܝܢ ܦܬܝܚܐ ܠܗ. There's no chance. Nothing's done by chance. Nothing. ܐܠܗܐ ܩܣܡܬ، ܦܚܠܬܐ، ܒܘܪܟܬܐ ܕܝܗ ܝܗܒܐ ܠܗ ܩܬܢ ܘܐܕܝܘܡ ܕܘܚ ܓܒܝܪ̈ܐ. ܒܣ ܐܠܗܐ ܕܘܠܗ ܕܪܝܐ ܐܗܐ ܡܢܕܝ. ܐܝܢܐ ܐܠܗܐ ܩܡܘ ܕܪܝ ܠܗ ܐܗܐ ܡܢܕܝ؟ ܩܕ ܡܢ ܒܬܪ ܝܠܐ ܘܒܪܬܐ ܕܝܢܐ ܚܘܫ ܐܡܪܚ ܐܢܝ ܐܠܗܐ ܝܕܥܝ ܗܘܐ ܡܢ ܩܕܡ ܥܕܢܐ. ܚܙܝܡܘܢ ܐܗܐ ܕܝܡܪܝ ܠܗ ܠܐ ܝܕܥܢ ܚܕ ܡܢܕܝ ܝܠܗ ܓܘ ܡܫܠܡܢܘܬܐ، ܓܘ ܩܨܢ ܦܝܫܬܐ ܝܠܗ ܟܬܝܒܐ. ܗܝܟ ܡܢܕܝ ܠܝܬ ܓܘ ܩܨܢ ܟܬܝܒܐ. ܗܡܢܘܢ، ܠܝܬܢ ܐܝܟ ܕܝܢ ܐܡܝܪܐ. ܗܝܟ ܠܝܬ ܩܨܢ، ܓܘ ܩܨܢ. ܐܝ ܡܫܠܡܢ̈ܐ ܝܡܪܝ ܠܗ. ܐܝܢܐ ܐܠܗܐ ܝܕܥ، ܐܠܗܐ ܟܠ ܡܢܕܝ ܟܐ ܝܕܥ. ܐܢ ܐܠܗܐ ܐܘܐ ܐܢܫܐ ܡܘܝܐ ܠܗ، ܡܘܬܝ ܠܗ ܩܐ ܕܐܗܐ ܒܪܬܐ ܩܕ ܐܢܝ ܬܪܝ ܐܬܘܝ ܓܘܪܝ، ܒܣ ܐܠܗܐ ܟܠ ܡܢܕܝ ܪܙܝ ܕܝܢ ܕܘܠܗ ܫܩܝܠܐ، ܐܝܢܐ ܒܪܙܝܢ ܗܘܐ ܠܗ ܗܘ ܡܢܕܝ. ܠܐ ܝܠܗ؟ ܐܠܗܐ is aware of everything. ܚܕܟܡܐ ܓܗ̈ܐ ܐܝܬܠܗ ܟܠ ܦܣܣܐ ܕܥܒܪ ܓܘ ܪܙܝܐ ܕܝܢ، ܚܕܟܡܐ ܓܗ̈ܐ ܟܠ ܦܣܣܐ ܐܝܬܠܗ ܕܓܘ ܚܐܪܘܬܐ ܕܝܢ، ܐܝܟ ܝܘܢܢ ܗܘܝܐ، ܝܘܢܢ ܠܐ ܒܥܝ ܗܘܐ ܐܙܠ ܗܘܐ، ܪܙܝܐ ܕܝܗ ܠܐ ܒܥܝ ܗܘܐ ܐܙܠ ܗܘܐ، ܐܠܗܐ ܡܘܥܒܕ ܠܗ ܐܙܠ. God can do that. ܘܐܢ ܐܡܪܬ ܠܐ ܝܠܗ fair, he is God. ܐܝܢܐ ܙܗܡܐ ܙܘܕܐ ܥܕܢܐ ܫܒܩ ܐܚܢܢ ܒܚܐܪܘܬܐ ܕܓܢܢ. ܒܣ ܐܝܓܗ ܕܐܗܐ ܡܢܕܝ ܕܡܘܬܝ ܠܗ ܐܠܗܐ ܡܘܬܝ ܠܗ ܩܐ ܐܘܪܙܐ ܘܢܩܒܐ، ܕܐܡܪܐ ܝܠܗ ܟܬܒܐ ܩܕܝܫܐ، ܒܪܝܐ ܝܠܗ ܐܘܪܙܐ ܘܢܩܒܐ. ܬܟܪܝܬܘܢ ܥܒܕ ܠܝ ܬܦܩܬܐ ܥܡ ܚܣܝܘܬܐ ܕܡܪܝ ܐܘܐ ܒܘܬ ܓܘܪܐ، ܕܐܡܝܪܢ ܘܚܣܝܘܬܐ ܡܘܢܗܪܐ، ܕܐܘܪܝܬܐ ܕܥܬܝܩܬܐ ܝܗܘܐ ܓܘܪܐ ܕܟܝܢܐ، ܐܘܪܙܐ ܘܢܩܒܐ. ܡܪܢ ܐܬܐ ܠܗ ܫܘܚܠܦ ܠܗ ܓܘܪܐ، ܗܘܐ ܠܗ ܕܫܦܩܬ ܘܪܘܚܢܝܐ ܥܕܬܐ ܘܡܫܝܚܐ. So ܐܡܪܐ ܝܠܗ ܡܪܢ ܠܐܟܐ، ܩܕ ܙܐ ܐܢܬ ܠܐ ܥܒܕܬ ܙܢܝܘܬܐ ܣܒܒ ܐܝܢ، ܐܝܢܐ ܐܢܐ ܐܕܝܐ ܡܘ ܒܐܡܪܢܘܟ ܠܐ ܥܒܕܬ. ܠܐ ܝܠܗ ܒܐܡܪܐ ܡܢ ܠܐ ܫܗܘܬܬ، ܐܢܐ ܐܡܪܘܟ ܝܘܢ ܠܐ ܫܗܘܬܬ، ܝܢ ܠܐ ܝܠܗ ܒܐܡܪܐ ܐܢܐ ܐܡܪܘܟ ܝܘܢ ܠܐ ܓܫܩܬ. ܗܕܝܐ ܐܢ ܠܐ ܓܫܩܬ، okay. ܦܠܢ ܣܪܓܘܢ ܗܘܐ ܠܗ ܚܕܐ ܒܪܬܐ ܬܡܘ، ܪܒܐ ܨܦܝܝ ܝܠܗ، ܒܪܘܢܝ ܨܦܝܝ ܝܠܗ، ܐܙܚ ܗܡܙܡ ܡܢܗ، ܒܠܟܐ ܕܗܘܐ ܠܗ ܩܣܡܬ ܗܕܟܐ، ܪܒܐ ܨܦܝܝ ܝܡܝ، ܠܐ ܚܙܠ، ܕܐܟܝ ܗܘܝܐ. ܗܠܒܬ ܩܡܬܐ ܝܕܥܢ ܗܕܟܐ ܝܗܘܐ. ܗܩܘܝܐ ܗܘܐ ܚܕ ܐܚܘܢܝ، ܐܠܗܐ ܡܢܝܚ ܠܗ، ܡܢܚܐ ܕܐܚܐܓܢ ܓܡܘ ܓܪܓܢܝܐ ܐܡܪܚ ܗܘܐ ܠܗ، ܓܘ ܐܘܣܬܪܠܝܐ. ܐܠܗܐ ܡܢܝܚ ܠܗ، ܕܚܕ ܐܢܫܐ ܪܒܐ ܒܪܝܟܐ. ܐܡܝܪܗ ܗܩܘܝܐ ܒܘܬ ܒܘܪܟܐ، ܐܡܝܪܗ ܗܡܢ ܒܒܝ ܐܬܐ ܠܗ ܐܡܝܪܗ ܩܬܝ، ܒܪܘܢܝ ܝܘܢ ܛܠܝܒܘܟ ܚܕܐ ܒܪܬܐ. ܦܠܢ ܝܘܡܐ ܒܘܪܟܘܟ ܝܠܗ. ܒܐܡܪܐ ܐܚܘܢܐ ܗܝ ܥܕܢܐ ܝܕܥܝܬܘܢ، ܒܐܡܪܐ ܚܝܫܢ ܟܠܝܐ ܐܢܐ ܙܐ ܒܪܓܕܐ، ܐܬܐ ܠܗ ܡܘܪܠ ܘܟܠܐ، ܒܐܡܪܐ ܐܚܟܝ ܝܐ ܡܪܝܐ ܐܠܗܐ، ܐܚܟܝ ܗܘܝܐ ܚܕ ܓܘ ܫܦܝܪܬܐ. ܗܝܓܗ ܕܐܟܝ ܕܗܩܝ ܠܗ ܐܠܗܐ ܡܢܝܚ ܡܢܚܐ، ܒܐܡܪܐ ܗܝܓܗ ܕܓܠܝܐ، ܝܥܢܝ ܐܡܪܝ ܠܗ ܫܟܝܪܐ ܠܗ ܒܒܝ ܕܘܠܗ ܚܕ ܨܦܝܝ ܓܘܒܝܐ ܩܬܝ. ܠܐ؟ ܐܝܢ ܩܕܡܬܐ ܕܚܕ ܐܗܘܠ ܦܪܝܫܬܐ ܝܗܘܐ، ܕܐܝܩܪܐ ܝܗܘܐ، ܩܕܡܬܐ ܐܝܬ ܗܘܐ ܗܝ essence، ܐܘܣܝܐ ܕܓܘܪܐ ܩܕܡܬܐ ܐܝܬ ܗܘܐ. ܐܕܝܐ ܫܘܚܠܦܐ ܝܠܗ ܟܠ ܡܢܕܝ. Unfortunately، ܪܒܐ ܒܫܡܚ ܩܕ ܫܘܚܠܦܐ ܝܠܗ. ܐܝܢܐ ܠܐ ܓܪܓ ܓܫܩܬ، ܠܐ ܝܠܗ ܚܙܝܬ ܠܗ ܐܗܐ ܒܪܬܐ ܡܢܝ ܝܠܗ ܐܕܝܐ ܒܥܝܬ ܚܙܝܬ. So ܠܐ ܝܠܗ ܒܐܡܪܐ ܠܐ ܓܫܩܬ. ܘܗܪ ܕܗܝ ܥܕܢܐ ܙܐ ܒܐܡܪܐ، ܠܐ ܝܠܗ ܒܐܡܪܐ ܠܐ ܫܘܬܬ. ܣܒܒ ܗܕܐ ܒܬ ܚܙܚ ܓܘ ܡܙܡܘܪܐ ܒܐܡܪܐ ܝܠܗ ܪܟܬܐ ܕܠܒܗ ܝܗܒܬ ܠܗ، ܫܘܬܬ ܕܠܒܗ ܩܡ ܝܗܒܬ ܠܗ. ܒܣ ܐܝܬܢ ܡܢ ܥܕܢܬ̈ܐ ܡܨܚ ܫܘܬܚ ܠܡܢܕܝ ܨܦܝܝ. ܠܡܢܕܝ ܨܦܝܝ. ܠܐ ܚܙܝܡܘܢ ܡܘܕܝ ܝܠܗ ܒܐܡܪܐ ܡܪܢ، ܒܐܡܪܐ ܡܢ ܕܓܫܩ ܠܒܟܬܐ ܩܕ ܫܘܬ ܥܠܗ. ܢܝܫܐ ܝܠܗ ܩܕ ܗܝ ܒܝܫܬܐ، ܡܬܚ ܠܗ ܗܕܟܐ، ܢܝܫܐ ܝܠܗ ܩܕ ܗܘ ܡܢܕܝ ܕܟܝܐ ܕܐܠܗܐ ܝܗܒܐ ܝܠܗ، ܓܘ ܬܚܡܢܬܐ ܙܐ ܬܚܡܢܗ ܕܠܐ ܦܣܣܐ ܕܡܪܝܐ ܐܠܗܐ. ܩܕ ܓܫܩ ܐܠܗ، ܡܢ ܕܐܡܪܐ ܝܘܢ ܚܕ ܓܫܩ ܠܒܟܬܐ ܩܕ ܫܘܬ ܐܠܗ، ܝܥܢܝ ܚܕ ܬܚܡܢ ܒܘܬ ܚܕܐ ܒܟܬܐ، ܐܚܟܝ ܩܕ ܫܘܬ. ܚܕ ܡܥܒܪ ܓܢܗ ܓܘ ܕܗܝ ܡܓܒܘܪܘܬܐ، ܡܢ ܕܪܦܝ ܠܗ ܓܢܗ ܩܕ ܐܗܐ ܕܒܐ، ܐܗܐ wild beast، ܐܗܐ ܕܒܐ وحشي ܕܝܠܗ ܫܗܘܬܐ ܕܫܪܝܚܘܬܐ، ܕܡܥܒܪ ܓܢܗ، ܒܐܡܪܐ، ܡܘܕܝ ܝܠܗ ܒܐܡܪܐ ܡܪܢ؟ ܥܒܕܘ ܝܠܗ ܗܘ ܦܘܠܚܢܐ ܐܘܢ ܥܒܕ ܠܗ ܓܘ ܬܚܡܢܝܬ̈ܐ ܕܝܗ. ܐܗܐ ܥܒܪܬܐ، ܐܗܐ intrusion، ܠܐ ܝܠܗ ܡܢ ܟܝܢܐ ܐܚܘܢܘ̈ܬܝ ܚܬܘ̈ܬܝ، ܐܠܐ ܒܘܣܡܐ ܕܓܢܐ ܝܢܐ، self indulgence، ܝܠܗ ܫܗܘܬܐ ܕܒܝܫܬܐ ܕܚܕ ܒܪܢܫܐ ܕܥܒܕ ܠܗ. ܘܐܝܟ ܕܐܡܝܪܝ ܩܬܘܟܘܢ ܡܢ ܩܕܡ ܥܕܢܐ، ܐܗܐ ܡܢܕܝ ܐܕܝܘܡ ܠܐ ܗܕܝܐ، ܠܐ ܗܕܝܐ. ܪܒܐ ܪܒܐ ܡܢ ܓܠܕܐ، ܐܗܐ ܒܘܪܟܬܐ ܕܐܠܗܐ ܝܗܒܠܗ، ܣܛܢܐ ܗܕܟ ܡܘܥܒܕ ܠܗ ܫܪܝܟܘܬܐ. ܠܐ ܝܠܗ؟ ܐܗܐ ܫܪܝܟܘܬܐ ܕܟܝܬܐ، ܕܗܕܟ ܐܠܗܐ، ܗܕܟ ܚܣ ܠܝ ܣܛܢܐ ܡܘܥܒܕ ܠܗ ܩܕ ܦܝܫܠܗ ܥܒܝܕܬܐ ܫܪܝܚܘܬܐ. ܐܕܝܘܡ ܒܚܙܝܐ ܝܘܚ ܝܗܘܕܐ ܒܟܬܒܐ ܝܠܗ ܐܓܪܬܐ، ܒܐܡܪܐ ܝܠܗ ܕܒܪܢܫܐ ܫܦܩܬ ܕܐܠܗܐ ܡܘܦܠܚܐ ܠܗ ܐܝܟ ܚܕܐ ܥܠܬܐ ܩܕ ܥܒܕ ܫܪܝܚܘܬܐ. ܐܠܗܐ ܪܚܡܢܐ ܝܠܗ، ܐܠܗܐ you're saved by grace، ܟܘܡܐ ܕܥܒܕܬ ܒܬ ܥܒܕܬ، ܐܠܗܐ ܦܘܪܩܘܟ ܝܠܗ ܒܫܦܩܬ. License to sin، ܐܗܐ ܝܘܚ ܡܚܫܚܘܕܐ ܩܐ ܐܢܫ̈ܐ. Oh, it's okay, saved by grace. Oh, it's okay, he's been predestined to ܐܙܠ ܡܠܟܘܬܐ ܕܫܡܝܐ. ܐܢܐ ܡܢܕܝܢ̈ܐ، ܐܢܐ ܡܠܦܢܘܝܬ̈ܐ ܕܐܝܟ ܕܐܡܝܪܝ، ܕܝܢܐ، ܕܕܝܢܢ̈ܐ ܝܘܚ ܩܐ ܗܡܙܡܢ ܕܡܪܝܐ ܐܠܗܐ ܗܢ ܡܠܦܚ ܗܠ ܚܕ ܣܒܒ ܕܪܩܘܒܠ ܗܡܙܡܢ ܕܐܠܗܐ ܝܘܚ ܡܠܘܦܐ ܐܚܘܢܘ̈ܬܝ، ܚܬܘ̈ܬܝ. ܚܙܝܡܘܢ ܐܝܟ ܕܐܡܝܪܝ، ܚܕ ܪܥܫܬܐ ܐܠܗܐ ܡܘܬܒ ܠܗ ܓܘ ܒܪܢܫܐ، ܐܝܢܐ ܒܕܟܝܘܬܐ ܩܕ ܡܦܠܚ ܠܗ ܐܗܐ ܪܥܫܬܐ. ܒܣ ܫܗܘܬܐ ܠܐ ܝܠܗ ܒܐܡܪܐ ܣܒܒ ܐܝܬܢ ܫܗܘܬܐ ܕܟܝܘܬܐ. ܗܕܝܐ ܫܒܘܩ ܠܗ ܐܕܝܐ ܫܗܘܬܐ ܠܚܕ ܐܘܪܙܐ ܕܫܗܘܬ ܠܚܕ ܒܟܬܐ ܩܕ ܫܪܐ ܚܕ ܦܘܠܚܢܐ ܕܟܝܐ ܒܪܙܝܐ ܕܡܪܝܐ ܐܠܗܐ. ܠܐ؟ ܟܘ ܫܗܘܬܐ ܕܗܘܝܐ ܐܚܘܢܘ̈ܬܝ ܚܬܘ̈ܬܝ؟ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܫܗܘܬܘܢ ܠܡܢܕܝܢ̈ܐ ܕܟܝ̈ܐ ܘܩܕܝܫ̈ܐ ܫܗܘܬܘܢ. ܘܐܠܗܐ ܒܝܗܒܠ ܠܗ ܗܘ ܡܢܕܝ. ܡܙܡܘܪܐ ܕܝܢ ܗܘܐ ܒܐܡܪܐ ܩܐܠܘܟܘܢ، ܡܙܡܘܪܐ ܕ21 ܓܪܓܐ ܕ1 ܘ2، ܒܐܡܪܐ ܪܟܬܐ ܕܠܒܗ ܝܗܒܬ ܠܗ، ܛܘܝܒܐ ܕܣܦܘ̈ܬܐ ܠܐ ܟܠܝܬܝ. ܗܝ ܫܗܘܬܐ ܕܠܒܗ ܝܗܒܠܘܟ ܐܠܗ، ܘܡܛܠܒ ܣܦܘ̈ܬܐ ܠܐ ܡܘܟܠܝ ܠܘܟ. ܚܕ ܫܗܘܬܐ ܐܝܬܢ ܕܐܠܗܐ ܟܐ ܒܣܡ ܘܟܐ ܝܗܒܠ ܠܗ. ܩܐ ܗܕܟ ܠܐ ܝܠܗ ܐܚܟܝ ܒܐܡܪܐ ܫܗܘܬܐ. ܘܠܐ ܝܠܗ ܒܐܡܪܐ ܙܐ ܓܫܩܬܐ ܐܠܐ ܚܕ ܐܢܫܐ ܕܪܝ ܠܗ ܓܢܗ ܓܘ ܕܗܝ ܐܗܘܠ ܘܡܥܒܪ ܠܗ ܓܢܗ ܓܘ ܕܗܝ ܚܛܝܬܐ، ܣܒܒ ܐܗܐ ܝܠܗ ܬܚܡܢܝܬ̈ܐ ܕܝܗ. ܐܕܝܐ ܝܕܥܢ ܒܐܡܪܐ ܝܬܘܢ، ܘܐܗܐ ܝܠܗ scapegoat، ܐܗܐ ܝܠܗ ܡܗܢܢ. ܪܒܝ ܐܕܝܘܡ ܓܘ ܚܕ ܙܒܢܐ ܣܛܢܐ ܝܠܗ، ܣܛܢܐ، ܣܛܢܐ. ܠܐ ܗܠ ܠܒܐ ܩܐ ܓܢܘܟ ܣܛܢܐ، ܕܪܝ ܟܠ ܡܢܕܝ ܒܩܕܠܐ ܕܣܛܢܐ. ܠܐ ܕܪܝ ܠܗ ܒܩܕܠܐ ܕܣܛܢܐ. ܐܝܟ ܕܐܝܬ ܐܡܝܪܘܢ ܩܬܘܟܘܢ ܚܕ ܓܗܐ ܚܕ ܪܒܢ ܝܗܘܐ، ܒܐܡܪܐ ܓܘ ܕܝܪܐ ܝܗܘܐ ܪܒܢ، ܚܢܐ ܫܪܝܬܐ ܟܡܝ ܕܡܟܝ، ܝܥܢܝ ܐܣܟܝܡܐ ܕܐܝܬܠܗܘܢ، ܟܦܝܢܐ ܝܗܘܐ ܐܗܐ ܪܒܢ. ܐܡܪܐ ܡܘܕܝ ܝܠܗ؟ ܝܕܥ ܠܗ ܐܬܝܬܐ ܝܠܗ ܪܫܢ، ܐܬܝܬܐ ܝܠܗ ܐܟܠܬܐ. ܚܫ ܠܗ ܡܘܝܐ ܠܗ ܚܕ ܒܝܬܐ، ܡܘܪܐ ܠܗ ܓܘ ܩܠܝܬܐ ܕܝܗ، ܘܫܘܪܐ ܠܗ ܬܚܡܘܢܐ ܐܢܐ ܐܗܐ ܒܝܬܐ، ܕܐܟܝ ܐܗܐ ܒܝܬܐ ܐܢܐ ܒܫܠܢܗ. ܐܡܪܐ ܐܡܝܪܗ ܒܝܕܥܢ ܡܘ ܒܬ ܥܒܕܢ، ܒܙܢ ܬܪܝ ܒܙܙ̈ܐ ܓܘ ܓܘܕܐ، ܡܬܢ ܬܪܝ ܩܠܡ̈ܐ، ܡܬܢ ܠܗ ܒܝܬܐ ܐܠܗ، ܡܬܢ ܦܘܢܕܐ ܢܝܚܐ ܢܝܚܐ ܦܦܬܠܢ ܐܝܢ ܒܫܠܐ. ܓܘܪܐ ܕܪܒܢܐ ܐܬܐ ܠܗ ܕܝܪܝܐ ܗܘܐ ܦܚܠܬܐ. ܪܒܢ ܐܬܐ ܠܗ، ܕܚܙܐ ܠܗ ܫܪܝܐ ܕܕܝܪܝܐ ܕܘܠܗ ܦܬܝܚܬܐ، ܦܬܚ ܠܗ ܬܪܥܐ، ܚܙܐ ܠܗ ܕܝܪܝܐ ܗܘܐ ܠܗ ܝܬܝܒܐ ܓܫܘܩܐ ܬܚܡܘܢܐ. ܐܡܪܐ ܐܡܝܪܗ ܗܐ ܕܝܪܝܐ ܡܘܕܝ؟ ܐܡܝܪܗ ܗܡܢ ܣܛܢܐ ܥܒܪܗ ܒܝܝ. ܐܡܪܐ ܒܕܗܝ ܥܕܢܐ ܐܬܐ ܠܗ ܣܛܢܐ ܐܡܝܪܗ ܠܐ ܗܡܢ، ܐܢܐ ܐܝܐ ܠܐ ܝܗܘܐ ܠܒܠܝ، ܐܢܬ ܓܢܘܟ ܬܘܚܡܢܘܬ ܐܗܐ. ܚܕ analogy، ܠܐ ܝܠܗ ܕܓܚܟܘܬܐ، ܐܝܢܐ ܚܕ analogy ܝܠܗ. ܩܡܘ ܐܡܪܐ ܕܝܪܝܐ؟ ܩܕܝܫ̈ܐ، ܩܕܝܫ̈ܐ، ܗܐ. ܝܥܢܝ ܐܢܫ̈ܐ ܕܟܝܐ ܓܢܗ ܩܐ ܦܘܠܚܢܐ ܕܡܪܝܐ، ܩܐ ܡܪܝܐ ܐܠܗܐ. ܠܐ ܐܚܟܝ ܐܚܢܢ ܐܡܪܚ ܣܛܢܐ ܝܠܗ، ܣܛܢܐ ܝܠܗ، ܚܣ ܠܝ. ܚܕ ܡܢܕܝ ܡܢܫܘܝܚ. ܒܚܫܒܐ ܝܬܘܢ ܐܢܐ ܟܠܝ ܠܝ ܐܡܪ ܝܐ ܡܪܝܐ ܐܚܪܢܐ ܝܕܥܬ ܟܡܐ ܙܚܡܬ ܝܗܘܐ، ܣܛܢܐ، ܣܛܢܐ. ܘܪܒܐ ܐܝܬܢ ܚܕܟܡܐ ܪܒܐ ܒܕܐܢܝ ܐܚܟܝ ܡܢܕܝܢ̈ܐ ܟܐ ܗܡܙܡܝ. ܐܚܟܝ ܣܛܢܐ، ܚܣ ܠܝ، don't give him the time of the day. ܒܐܡܪ ܪܒܐ ܨܦܝܝ، ܝܕܥܢ ܐܝܬ ܗܘܐ، ܐܢܐ ܫܒܝܩ ܠܝ. ܐܢܐ ܫܒܝܩ ܠܝ ܣܒܒ ܡܢ ܚܐܪܘܬܘܟ ܒܥܐ ܠܝ ܚܝܬ. ܠܐ ܫܩܠ ܠܝ ܩܕ ܥܒܕܢ ܪܗܬ ܩܬܘܟ ܥܕܢܐ ܡܓܒܘܪ ܝܘܬ ܐܚܪܢܐ. ܐܝܢܐ ܩܕ ܓܘ ܕܐܗܐ ܥܣܩܘܬܐ ܚܐܪܘܬܐ ܕܝܘܟ ܚܘܒܘܟ ܡܚܙܬ ܠܗ ܩܬܝ. ܐܝܢܐ ܚܕ ܡܢܕܝ ܐܢܬ ܐܝܬ ܗܘܐ ܠܘܟ ܒܝܘܟ. ܘܐܡܝܪܝ ܩܬܘܟ، ܗܘ ܕܝܠܗ ܓܘܘܟ ܒܘܫ ܝܠܗ ܚܝܠܢܐ ܡܢ ܕܗܘ ܕܝܠܗ ܓܘ ܥܠܡܐ، ܕܝܠܗ ܪܘܚܐ ܕܩܘܕܫܐ. ܩܡܘ ܠܐ ܡܘܫܡܥ ܠܘܟ، ܩܡܘ ܠܐ ܝܘܚ ܒܐܡܪܐ ܪܘܚܐ ܕܩܘܕܫܐ ܩܡ ܦܪܩ ܠܝ ܡܢ ܕܐܗܐ ܥܣܩܘܬܐ ܕܐܝܬ ܠܝ؟ ܐܚܟܝ ܒܬ ܐܙܠܚ ܠnegativity، ܣܛܢܐ ܝܠܗ ܣܛܢܐ. No. ܡܢ ܐܕܝܐ ܠܒܬܪ ܐܝܓܗ ܕܚܕ ܐܡܪ، okay ܐܚܘܢܝ، ܐܢܬ ܥܡܝܕܐ ܝܘܬ، ܐܢܬ ܗܡܢܬ ܒܡܫܝܚܐ، ܐܡܝܢ. ܥܡܝܕܐ ܝܘܬ، ܗܐ. ܗܡܢܬ ܝܠܗ ܡܪܢ ܦܪܘܩܢ، ܗܐ. ܩܪܘܬ ܩܘܪܒܢܐ، ܨܠܬ ܨܠܘܬܐ، ܨܝܡܬ، ܗܐ. ܐܢ ܐܡܝܪܗ ܠܐ، ܐܡܪ ܘܠ، ܕܘܣ ܝܘܬ، ܗܠܒܬ ܣܛܢܐ ܒܬ ܐܬܐ ܛܘܠ football ܒܝܘܟ ܐܝܟ ܕܐܡܪܝ. ܐܝܢܐ ܐܢܬ ܥܒܕܬ ܠܗܘܢ، ܐܝܬ ܠܘܟ ܪܘܚܐ ܕܩܘܕܫܐ. ܗܐ، ܒܠܟܐ ܓܪܒ ܠܘܟ ܕܪܐ ܬܘܪܩܠܐ ܩܡ ܐܩܠܬܘܟ، ܐܝܢܐ ܐܝܬ ܠܘܟ ܚܝܠܐ ܒܡܫܝܚܐ، ܐܝܬ ܠܘܟ ܐܬܢ، ܐܝܬ ܠܘܟ ܓܠܝܒܘܬܐ ܒܡܫܝܚܐ. ܚܙܝܡܘܢ ܐܚܘܢܘ̈ܬܝ ܚܬܘ̈ܬܝ، ܡܪܢ ܒܡܘܬܗ ܓܠܒ ܠܗ ܠܡܘܬܐ. ܡܘܬܐ ܕܥܒܝܪܗ ܓܘ ܒܪܢܫܐ، ܕܗܝܟ ܚܕ ܒܪܢܫܐ ܠܐ ܡܨܝ ܠܗ ܝܗܒܠ ܠܗ ܬܡܒܐ ܕܝܗ ܘܓܠܒ ܠܗ. ܗܝܟ ܚܕ، ܠܐ ܢܒܝ̈ܐ، ܠܐ ܡܗܘܡܢ̈ܐ، ܠܐ ܫܠܝܚ̈ܐ، ܐܠܐ ܝܫܘܥ ܡܫܝܚܐ ܬܫܒܘܚܬܐ ܠܫܡܗ ܒܡܘܬܗ ܓܠܒ ܠܗ ܠܡܘܬܐ. ܒܣ ܐܢܬ ܠܝܬ ܒܚܫܒܐ ܓܘ ܕܐܗܐ ܥܣܩܘܬܐ ܕܡܘܬܐ ܕܪܘܚܢܝܐ ܕܐܝܬܠܢ ܡܨܐ ܡܫܝܚܐ ܝܗܒܠ ܠܘܟ ܚܝ̈ܐ؟ ܦܠܛ ܠܘܟ ܡܢ ܕܗܝ ܡܘܬܐ؟ Of course he can. ܐܢ ܒܥܝܬ، ܐܢ ܐܚܢܢ ܠܐ ܒܥܝܚ. ܗܕܝܐ ܕܡܘܪ ܥܙܝܙܝ ܕܓܠܝܠܐ ܘܦܫܩ ܠܗ ܡܪܒܝ، I enjoy my sin. ܐܢܐ ܡܒܣܘܡܐ ܝܘܢ ܓܘ ܕܐܗܐ ܥܠܡܐ. ܗܕܟ ܐܗܐ ܥܠܡܐ، ܗܕܟ ܐܢܝ ܦܘܠܚܢ̈ܐ ܕܫܪܝܚܘܬܐ، ܕܙܢܝܘܬܐ، ܕܓܝܪܘܬܐ، ܗܕܟ ܒܣܝܡܐ ܝܢܐ. ܗܕܟ ܝܢܐ ܒܣܝܡܐ، ܠܐ ܡܨܝܐ ܪܦܢ ܐܝܕܐ ܡܢܗ، ܐܝܢܐ ܗܕܝܐ ܡܪܢ ܒܝܗܒܠ ܠܢ ܐܘܪܚܐ ܩܕ ܕܐܟܝ ܪܦܚ ܡܢܗ. ܩܐ ܕܐܢܝ ܕܓܪܘܒܐ ܝܢܐ، ܐܝܢܐ ܐܡܪܐ ܪܒܝ، ܡܢ ܟܠܗ ܚܝܠܝ ܓܪܘܒܢ. ܚܙܝܡܘܢ ܐܝܟ ܕܐܡܝܪܐ ܝܘܢ ܐܢܐ ܪܒܐ ܡܢ ܥܠܝܡ̈ܐ ܘܥܠܝܡ̈ܬܐ ܦܠܚܢ. ܣܗܡܐ ܙܘܕܐ ܕܐܚܘܢܘ̈ܬܝ ܥܠܝܡ̈ܐ ܐܝܬ ܠܗܘܢ ܥܣܩܘܬܐ ܒܕܐܗܐ problem. ܗܡܙܡܢܗ ܐܫܟܪܐ ܒܗܡܙܡܢܗ. ܐܝܟ ܕܝܢ ܗܘܐ ܒܐܡܪܐ، ܣܢܝܬܘܢ ܩܫܐ ܓܢܪ، ܠܐ ܩܪܒܝܬܘܢ ܩܘܪܒܢܐ ܡܢ ܩܫܐ ܓܢܪ، it doesn't bother me. ܣܒܒ ܐܢܐ ܠܐ ܝܘܢ ܦܓܪܐ ܕܓܢܝ ܗܘܐ ܚܣ ܠܝ، ܚܣ ܠܝ. No, no, no. ܐܝܢܐ ܓܪܓ ܐܡܪܢܗ ܩܕ ܡܠܬܝ ܕܚܝܐ. ܚܘܫ ܐܢܐ ܦܝܫܢ ܡܘܚܪܡܐ، ܐܝܢܐ ܛܝܦܝ ܚܝܐ ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ. ܠܐ؟ ܗܪ ܒܠܟܐ ܕܐܢܐ ܗܡܙܡܢ ܐܣܢ ܠܐ ܦܝܕ ܠܗܘܢ. It's okay. I'm going to، ܐܢܐ ܒܐܡܪܢܗ ܐܝܟ ܕܝܠܗ. ܕܣܗܡܐ ܙܘܕܐ ܕܓܘܢܩ̈ܢ ܒܕܐܗܐ ܥܣܩܘܬܐ ܒܢܦܠܐ ܝܢܐ. ܡܘ ܝܠܗ ܒܐܡܪܐ؟ ܥܒܕ ܠܘܟ ܐܢܬ ܙܢܝܘܬܐ، ܝܥܢܝ ܫܡܛ ܠܘܟ ܦܘܩܕܢܐ ܕܡܪܝܐ ܐܠܗܐ. ܠܐ ܐܚܟܝ ܓܘܢܩ̈ܐ ܚܝܬ، ܝܐ ܡܣܟܢܐ ܐܚܟܝ ܓܘܢܩ̈ܐ. ܠܐ ܐܚܟܝ، ܐܘܦ ܚܡܬܐ ܗܕܝܐ ܐܗܐ ܝܠܗ ܐܣܟܝܡܐ ܕܥܠܡܐ، ܐܗܐ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ. ܚܙܝܡܘܢ ܚܡܬܐ، ܢܩܒ̈ܐ، ܢܫ̈ܐ، ܡܘܕ ܣܗܡܐ ܐܝܬ ܠܗܘܢ، ܡܘܕ ܚܛܝܬܐ ܐܝܬ ܠܗܘܢ ܓܘ ܕܐܗܐ ܦܘܠܚܢܐ ܕܓܘܢܩ̈ܐ ܚܘܫ ܐܡܪܚ ܠܗ. ܠܐ، I'm not blaming، ܗܐ. ܠܐ ܐܡܪܚ، ܗܐ، ܫܘܪܐ ܠܗ ܒܠܝܡܐ ܠܢܩܒ̈ܐ. No, no، ܗܕܐ ܒܬ ܗܡܙܡܚ ܒܣ ܐܚܘܢܘ̈ܬܝ ܚܬܘ̈ܬܝ. ܒܣ ܒܚܙܝܐ ܝܘܚ ܩܕ ܐܝܬܢ ܥܣܩܘܬܐ ܠܐ ܐܚܟܝ ܓܘ ܥܠܡܐ ܟܠܗ. ܐܗܐ ܝܠܗ ܚܕ ܡܢ ܕܐܢܝ ܓܪ̈ܐ ܕܡܚܝ ܠܗܘܢ ܣܛܢܐ، ܚܕ ܡܢܗ ܝܠܗ ܙܢܝܘܬܐ، ܓܝܪܘܬܐ. ܓܘ ܠܒܐ ܕܟܠ، ܩܕ ܒܚܙܝܐ ܝܘܚ ܒܬܘ̈ܬܐ ܘܓܘܪ̈ܐ ܦܝܫܐ ܝܢܐ ܦܘܪܦܣܐ. ܩܕ ܒܚܙܝܐ ܝܘܚ ܡܪ̈ܥܐ، ܘܩܕ ܒܚܙܝܐ ܝܘܚ abortions، murder، ܩܛܠܐ، ܩܛܠܐ، ܐܚܘܢܘ̈ܬܝ ܚܬܘ̈ܬܝ، ܩܛܠܐ. ܩܕ ܒܚܙܝܐ ܝܘܚ ܐܢܝ ܡܢܕܝܢ̈ܐ ܓܘ ܕܐܗܐ ܥܠܡܐ. Because of this، ܐܗܐ. ܘܐܢܝ ܬܪܝ ܓܪ̈ܓܐ، we take them lightly. ܝܥܢܝ، ܐܚܪܢܐ، ܒܪܘܢܝ ܗܫܝܪ ܗܘܬ، ܗܐ. ܡܒܣܡ، ܐܝܢܐ ܗܫܝܪ ܗܘܬ. ܡܘ ܗܫܝܪ ܗܘܬ؟ Okay، ܝܒܐ، ܗܫܝܪ ܗܘܝ ܠܗ ܡܢ ܥܠܡܐ. ܥܒܘܪܘܟ ܠܐ ܠܘܒܠܐ ܠܗ، ܠܐ ܩܡ ܡܢܚܦ ܠܘܟ. ܝܐ ܥܙܝܙܝ، ܥܙܝܙܝ ܘܝܐ ܐܢܬ ܟܠܝܐ ܓܘ ܡܠܟܘܬܐ، ܚܙܝܐ ܒܪܘܢܘܟ ܓܘ ܓܗܢܐ، ܗܝ ܥܕܢܐ ܡܘ ܒܐܡܪܬ؟ ܗܘܝ ܗܫܝܪ ܒܪܘܢܝ. ܗܐ؟ ܚܛܝܬܘܟ ܒܩܕܠܝ. ܙܐ ܡܢ ܚܒܪ̈ܢܐ ܕܝܐܡܪܚ. ܚܛܝܬܘܟ ܒܩܕܠܝ، ܠܐ ܬܚܡܢܬ. ܡܪܝܐ ܐܠܗܐ ܥܒܕ ܪ̈ܚܡܐ ܐܠܢ ܘܦܚܠ ܠܢ، ܗܡܢ. ܗܡܢ. ܝܥܢܝ ܚܕ، ܗܠܒܬ ܟܠ ܕܘܢܝܐ ܝܠܗ، ܐܝܢܐ ܐܢܐ ܟܠ ܚܕ ܬܚܡܢ ܒܘܬ ܓܢܗ، ܠܐ، ܟܠ ܚܕ ܬܚܡܢ ܕܓܢܗ. ܐܢ ܩܐ ܒܝܬܘܬܐ ܕܓܢܢ ܗܠ ܗܘܢ ܨܦܝܝ، ܐܢܐ ܕܐܟܝ ܡܨܢ ܗܘܢ ܩܐ ܐܚܪ̈ܢܐ ܨܦܝܝ؟ ܐܢ ܡܠܬ ܕܓܢܢ ܠܐ ܢܛܪܚ ܠܗ، ܕܐܟܝ ܡܨܚ ܐܙܠܚ ܗܝܪܚ ܘܬܓܒܪܚ ܡܠܬ ܐܚܪܢܐ؟ ܚܙܝܡܘܢ ܐܠܗܐ ܕܘܠܗ ܝܗܒܐ ܚܕ ܬܢܒܬ ܡܢ ܩܕܡ ܥܕܢܐ، ܩܕ ܠܐ ܗܘܬ ܗܫܝܪ، ܠܐ ܥܒܪܬ ܓܘ ܥܣܩܘܬܐ. ܚܕ ܝܠܐ ܙܥܘܪܐ ܗܘ ܝܬܝܒܐ، ܥܒܪ ܓܘ ܐܘܬܚ ܗܘ ܝܬܝܒܐ، ܗܘܐ ܠܗ ܚܝܫܐ ܓܘ مطبخ، ܓܘ ܐܫܦܙܚܢܐ، ܫܩܝܠܐ ܚܕ ܣܟܝܢܬܐ، ܬܝܐ ܥܒܕܐ، ܗܐ، ܗܐ، ܡܘ ܒܬ ܥܒܕܬ؟ ܐܝ، ܐܝ، ܚܕ ܟܦܘܠܐ ܡܚܬ ܠܗ، ܠܐ؟ ܩܡܘ؟ ܣܒܒ ܗܘܐ ܠܗ ܫܩܝܠܐ ܚܕ ܡܢܕܝ ܩܕ ܡܨܚ ܪܒܐ ܚܙܕܓ ܠܗ ܓܢܗ. ܐܗܐ ܝܠܗ ܕܐܠܗܐ ܥܒܕܐ ܝܠܗ ܩܬܢ، ܚܕ ܟܦܘܠܐ ܡܚܝܐ ܠܗ ܩܕ ܗܫܝܪ ܗܘܝ، ܐܗܐ ܕܝܘܟ ܠܐ ܥܒܕ، ܐܘܦ ܬܡܐ ܠܐ ܥܒܕܬ ܠܗ ܗܘ ܡܢܕܝ، ܩܕ ܠܐ ܥܒܪܬ ܚܙܕܓܬ ܠܗ ܓܢܘܟ. ܒܘܬ ܢܩܒܐ ܒܘܩܪܐ ܐܗܐ ܒܥܝܢ ܡܢ ܐܡܝܪܐ ܡܢ ܒܘܬ ܓܘ ܥܕܬܐ ܗܡܙܡ ܪܒܝ ܕܐܡܪܗ ܚܕܟܡܐ ܢܩܒ̈ܐ ܝܢܐ ܒܐܬܝܐ ܚܕܟܡܐ ܠܒܫܬܐ ܕܝܗ، ܘܗܪ ܐܚܬܘܢ ܪܒܐ ܚܫܒܝ ܐܢܐ ܟܠ ܚܘܪܙܐ ܓܪܓ ܐܬܘܢ ܐܡܪܢ ܫܠܡܐ ܠܘܟܘܢ، ܢܩܒ̈ܐ ܠܐ ܠܒܫܘܢ ܗܕܟܐ، ܐܘܪܙܐ ܠܐ ܥܒܕܘܢ ܗܕܟܐ، ܠܐ ܒܣ ܩܒܒܝ، ܚܕ ܓܗܐ ܬܪܝ ܓܗ̈ܐ، ܐܚܬܘܢ ܙܐ ܚܕܟܡܐ ܦܫܩܘܢ، ܚܕܟܡܐ ܗܡܙܡܘܢ، ܚܕܟܡܐ ܦܪܘܣܘܢ ܗܡܙܡܢ، ܠܐ ܟܠ ܝܘܡ ܐܢܐ ܐܬܘܢ، ܓܘ ܨܠܡܢ ܟܠ ܝܘܡ ܐܬܝܐ ܓܘ ܪܙܐ ܩܫܐ ܐܚܟܝ ܗܡܙܡܐ ܒܣ ܕܐܡܪܝ، ܒܐܡܪܝܬܘܢ ܪܒܝ ܠܐ ܝܠܗ ܡܟܪܘܙܐ، ܗܪ ܗܘܐ ܠܗ ܐܢ ܚܒܪ̈ܢܐ ܐܡܪܐ. ܗܐ ܚܬܝ، ܐܝܓܗ ܕܐܢܬ ܕܦܘܠܘܣ ܫܠܝܚܐ ܠܝܬ ܒܩܪܝܐ ܕܝܠܗ ܒܐܡܪܐ ܒܘܬ adornment ܘܡܚܙܘ، ܗܕܝܐ ܩܕܡܬܐ ܐܝܓܗ ܕܐܕܡ ܘܚܘܐ ܚܛܐ ܠܗܘܢ، ܒܐܡܪܐ ܚܙܐ ܠܗܘܢ ܓܢܝܗܝ ܫܘܠܚܝ̈ܐ، ܣܒܒ ܚܛܝܬܐ ܥܒܪܗ. ܡܘܕܝ ܠܗܘܢ؟ ܟܣܝܐ ܠܗܘܢ ܓܢܝܗܝ. ܗܕܝܐ ܫܘܠܚܝܘܬܐ ܝܠܗ ܗܘܝܐ، ܗܕܝܐ ܫܠܘܚܘܚ ܓܢܢ. ܒܕܝܠܢܐܝܬ ܢܩܒ̈ܐ. ܟܣܝܐ ܠܗܘܢ ܓܢܝܗܝ، ܗܕܝܐ ܚܙܝ ܕܐܟܝ ܝܠܗ ܚܒܟܐ، ܗܕܝܐ ܠܐ، ܗܕܝܐ ܫܘܠܚܝܘܬܐ ܒܘܫ ܝܠܗ. ܥܙܝܙܬܝ، ܚܬܝ، ܝܡܝ، ܒܪܬܝ، ܗܐ، ܐܝܬܐ ܐܢܐ ܠܐ ܓܫܩ، that doesn't stand with God. ܐܘܢ ܫܒܘܩ ܠܗ، ܗܠ ܨܠܡܢ ܠܝܬܢ ܗܝܟ ܐܘܪܙܐ ܕܘܟܬܐ. ܠܐ ܝܠܗ؟ ܕܐܟܝ ܐܢ ܐܢܐ ܒܩܪܢ ܚܕ ܒܘܩܪܐ، ܗܘ ܝܘܡܐ ܝܠܗ ܝܘܡܐ ܐܚܪܝܐ ܕܝܢ ܠܦܬܐ ܕܐܪܥܐ، ܘܐܬܐ ܡܪܢ ܩܕ ܥܒܕ ܕܝܘܢ. ܡܘ ܒܬ ܥܒܕܬ؟ ܐܝ ܡܝܡܘܢܝ ܚܕ ܫܠ ܕܪܝܢ ܒܪܝܫܝ؟ ܗܐ؟ ܒܣ ܐܢ ܗܕܟܐ ܝܠܗ، ܐܢ ܠܐ ܥܒܕܚ ܠܗ، ܐܢ ܡܛܚ ܠܗ، ܩܡܘ ܚ ܡܥܒܘܪܐ ܓܢܢ ܓܘ ܕܗܝ ܥܕܢܐ؟ ܩܡܘ ܠܐ ܓܘܠܢ ܗܘܝ ܡܥܩܘܠ؟ ܕܝܠܢܐܝܬ ܓܘ ܥܘܡܪܐ ܐܝܓܗ ܕܝܘܚ ܒܐܬܝܐ. ܚܬܘ̈ܬܝ ܕܝܢܐ ܒܓܘܪܐ، ܐܚܬܘܢ ܟܠܘܢܝܬ̈ܐ، ܐܠܗܐ ܒܪܟ ܠܘܟܘܢ، ܒܪܟ ܠܗ ܟܠܘܬܘܟܘܢ، ܒܪܟ ܠܗ ܒܝܬܘܟܘܢ. ܐܝܓܗ ܕܝܬܘܢ ܒܪܚܫܐ ܓܘܠܘܟܘܢ ܚܕܟܡܐ ܕܟܘܪܘܢ ܩܡ ܒܝܬܐ، ܗܘ ܡܢܕܝ ܩܕܡܝܐ ܩܡ ܗܝܟܠܐ ܕܡܪܝܐ ܝܬܘܢ ܒܟܠܝܐ. ܗܘ ܡܢܕܝ ܕܬܪܝ، ܐܝܬܢ ܐܚܘܢܘ̈ܬܘܟܘܢ، ܒܒܘ̈ܬܐ، ܣܒܘܢܘ̈ܬܐ ܐܬܝܐ ܬܡܐ ܐܝܩܪܐ، ܩܕ ܠܐ ܗܘܚ. ܗܐ، ܐܘܦܢ ܕܚܕ ܐܘܪܙܐ ܠܐ ܢܦܠ، ܐܝܢܐ ܗܘ ܚܡܪܐ ܣܡܐ ܒܕܪܝܐ ܝܘܬ ܓܗ، ܐܘܦܢ ܕܠܐ ܗܘܝܐ ܗܘ ܡܢܕܝ. ܠܐ ܝܠܗ؟ So we need to be very, very careful. Why? ܡܢ ܕܗܘ ܕܒܐܝܕܗ ܐܬܝ ܟܦܘܪܝܐ. ܐܢ ܢܝܫܝ ܝܠܗ ܐܢܐ ܒܠܒܫܬܝ، ܒܗܡܙܡܢܝ، ܒܟܠ ܡܢܕܝ ܕܥܒܕܢ، ܩܕ ܚܕ ܡܢܕܝ ܒܥܝܢ ܥܒܕܢ ܕܪܩܘܒܠ ܕܪܙܝܐ ܕܡܪܝܐ ܐܠܗܐ، why ܐܠܝ؟ ܣܒܒ ܐܝܕܝ ܒܐܬܝܐ ܝܢܐ ܐܢܝ ܟܦܘܪ̈ܐ. ܒܣ ܡܘ ܥܒܕܚ؟ ܐܡܪܐ ܝܠܗ ܡܪܢ، ܦܚܠܬܐ ܒܠܟܐ ܕܒܩܘܪܐ ܝܬܘܢ. ܡܘ ܥܒܕܚ؟ ܕܐܟܝ ܡܐ ܪܒܝ، ܐܗܐ ܝܠܗ ܚܕ ܥܣܩܘܬܐ ܩܬܝ ܓܘ ܚܝܝ. ܣܛܢܐ ܒܣܪܣܬܘܬܐ، ܒܕܐܗܐ ܐܘܪܚܐ ܕܘܠܗ ܒܕܒܩܝ، ܟܡܐ ܕܓܪܘܒܢ، ܡܘ ܥܒܕܢ؟ Well, I can say very confidently ܩܕ ܠܐ ܝܘܬ ܓܪܘܒܐ enough، ܘܠܐ ܝܘܬ ܥܒܕܐ ܗܘ ܡܢܕܝ ܕܝܠܗ ܐܢܢܩܝܐ ܕܥܒܕܬ ܠܗ، ܘܡܪܢ ܐܡܪܐ ܝܠܗ. ܓܪܓܐ ܕ29:30. ܐܢ ܥܝܢܘܟ ܕܝܡܝܢܐ ܡܚܛܝܐ ܠܘܟ، ܚܪܘܛ ܠܗ ܘܪܦܝ ܠܗ ܡܢܘܟ، ܣܒܒ ܒܘܫ ܨܦܝܝ ܝܠܗ ܐܠܘܟ ܬܠܩ ܚܕ ܡܢ ܗܕܡܘܟ، ܠܐ ܟܠܗ ܦܓܪܘܟ ܦܐܫ ܕܪܝܐ ܓܘ ܓܗܢܐ. ܘܐܢ ܐܝܕܘܟ ܕܝܡܝܢܐ ܡܚܠܛܐ ܠܘܟ، ܩܛܥ ܠܗ ܘܪܦܝ ܠܗ ܡܢܘܟ، ܣܒܒ ܒܘܫ ܨܦܝܝ ܝܠܗ ܐܠܘܟ ܕܬܠܩ ܚܕ ܡܢ ܗܕܡܘܟ، ܘܠܐ ܟܠܗ ܦܓܪܘܟ ܦܐܫ ܕܪܝܐ ܓܘ ܓܗܢܐ. ܩܛܥ ܠܗ ܘܪܦܝ ܠܗ ܡܢܘܟ. ܡܨܚ، ܚܕܟܡܐ ܐܡܪܐ ܝܢܐ، ܐܘܐ ܐܡܪܐ ܝܢܐ، ܠܐ ܝܠܗ ܐܗܐ ܡܪܢ ܗܡܙܘܡܐ ܦܓܪܢܝܐ، ܠܐ ܝܠܗ ܗܡܙܘܡܐ ܒܘܬ ܥܝܢܐ ܦܓܪܢܝܐ، ܐܝܢܐ ܚܕ metaphor ܝܠܗ. ܚܕܟܡܐ ܐܡܪܐ ܝܢܐ ܡܨܚ ܐܘܦ ܐܝܢ ܡܬܚ ܠܗ. ܩܡܘ ܐܡܪܐ ܠܐ ܝܠܗ ܐܡܪܐ ܦܓܪܢܝܐ؟ ܣܒܒ ܐܡܪܐ ܥܝܢܐ ܕܝܡܝܢܘܟ. ܐܢ ܒܥܝ ܗܘܐ ܗܡܙܡܐ ܒܘܬ ܦܓܪܐ، ܒܐܡܪ ܗܘܐ ܐܢ ܥܝܢܬܘܟ ܡܚܛܘܝܘܟ. ܩܡܘ ܐܝܓܗ ܕܒܚܙܝܐ ܝܘܬ، ܩܡܘ ܬܪܘܝ ܥܝܢ̈ܐ ܒܚܙܝܐ ܠܐ ܝܠܗ؟ ܝܢ ܐܝܐ ܗܕܟܐ ܚܙܐ، ܐܝܐ ܗܕܟܐ ܚܙܐ؟ ܠܐ، ܠܐ، ܬܪܘܝ ܒܚܙܝܐ ܝܘܬ. So، ܡܪܢ ܕܝܠܗ ܐܡܪܐ ܝܡܝܢܘܟ، ܝܡܝܢܘܟ، ܐܝܬ ܠܗ ܚܕ ܡܥܢܝܐ. ܐܝܢܐ ܡܨܚ ܐܡܪܚ ܠܗ ܙܐ ܩܕ ܗܐ، ܗܘ ܡܢܕܝ ܕܥܒܪܐ ܝܠܗ ܓܘ ܥܝܢܘܟ ܡܚܛܘܝܘܟ ܝܠܗ، ܡܩܛܝ ܝܠܗ ܗܘ ܡܢܕܝ. ܬܟܪܝܬܘܢ ܚܕ ܓܗܐ ܝܗܒܠܝ ܚܕ ܛܘܦܣܐ، ܩܐ ܛܘܦܣܐ ܠܐ ܝܠܗ، ܕܘܠܗ ܚܕ ܐܢܫܐ ܒܥܐ ܐܙܠ ܡܐܟܐ ܗܠ ܠܐܟܐ. ܐܗܐ ܐܘܪܚܐ ܝܠܗ 20 دقيقة. ܘܐܘܐ ܐܢܫܐ ܓܪܘܒܐ ܝܠܗ ܕܩܛܥ ܠܗ ܫܬܝܬܐ. He's an alcoholic. ܓܪܘܒܐ ܝܠܗ ܕܩܛܥ ܫܬܝܬܐ. ܐܝܢܐ ܒܝܠ ܐܘܪܚܐ ܕܐܝܐ 20 دقيقة ܐܝܬܢ ܚܕ tavern، ܚܕ pub، ܚܕ ܡܘ ܝܡܪܝܬܘܢ ܠܗ، ܐܝܬ ܕܘܟܬܐ ܕܫܬܝܬܐ ܘܕܘܣܬܐ ܗܡܫܐ ܬܡܐ ܝܗܘܝ. ܐܝܢܐ ܐܝܬܢ ܚܕ ܐܘܪܚܐ ܐܚܪܬܐ ܕܒܬ ܐܙܠ ܗܕܟܐ ܩܕ ܡܛܐ، ܘܐܝܐ ܒܫܩܠܐ ܠܗ 45 دقيقة. ܚܘܒ، ܡܘ ܒܬ ܥܒܕܬ ܐܢ ܐܢܬ ܡܓܕ ܐܗܐ ܐܘܪܚܐ ܡܚܛܘܝܘܟ ܝܠܗ، ܐܗܐ ܕܘܟܬܐ ܡܚܛܘܝܘܟ ܝܠܗ، ܐܢܝ ܐܢܫ̈ܐ ܚܒܪ̈ܘܬܐ، which is more ܡܘܕܝ ܝܠܗ ܡܪܢ ܐܡܪܐ ܕܗܡܙܡܚ ܡܚ ܚܘܠ، ܚܘܫ 40 دقيقة. ܩܡܘ ܚܒܐ 20 دقيقة ܝܠܗ؟ ܐܝܢܐ ܗܫ ܫܪܘܝ، ܓܘ ܕܐܗܐ 20 دقيقة 10 ܒܡܛܐ ܬܪܦ ܢܦܠ ܠܘܟ ܓܘ ܚܛܝܬܘܟ ܡܢܕܪܫ، ܡܛܐ ܕܒܝܬܐ ܛܝܢܐ ܗܘܝܐ، ܩܘܦܠ ܠܗ ܝܡܪܝ، ܠܐ ܝܠܗ؟ ܥܕܢܐ ܡܘ ܒܬ ܥܒܕ؟ ܠܐ ܝܘܢ ܡܨܝܐ. ܓܢܝܘܟ ܝܠܗ، ܓܢܝܘܟ ܝܠܗ. ܚܝܫܐ 40 دقيقة، ܘܒܘܫ exercise ܝܠܗ ܙܐ، ܠܐ ܝܠܗ؟ ܩܕ ܚܕܟܡܐ ܒܓܪܬ ܙܐ ܗܪ ܕܗܝ ܥܕܢܐ. So ܡܨܚ ܐܡܪܚ، ܡܢܕܝ ܕܝܠܗ ܐܝܕܘܟ ܦܠܚܐ ܓܪܓ ܩܛܥܬ ܠܗ ܗܘ ܦܘܠܚܢܐ ܕܐܝܕܘܟ، ܕܝܠܗ ܡܚܛܘܝܘܟ. ܐܝܟ ܕܐܡܝܪܐ ܝܘܢ ܪܒܐ ܩܐ youth ܝܡܪܢ، ܕܝܠܗ ܢܐܝܬ ܐܢܐ ܓܘܢܩ̈ܐ ܕܝܬܝ ܐܘܦ ܩܐ ܐܘܐ ܘܟܠ ܕܝܠܗ ܓܘ ܕܐܗܐ ܥܣܩܘܬܐ. ܐܢ internet ܡܚܛܘܝܘܟ ܝܠܗ، ܠܐ ܬܘ ܠinternet. ܠܐ، ܒܥܝܢ ܚܙܢ ܡܘ ܐܝܬܢ ܡܘ ܠܝܬܢ. ܠܐ ܝܠܗ ܝܕܥܬ ܡܘ ܐܝܬܢ ܡܘ ܠܝܬܢ. ܝܥܢܝ ܠܐ ܝܕܥ ܠܘܟ ܡܘ ܐܝܬܢ ܡܘ ܠܝܬܢ. ܕܘܢܝܐ ܠܐ ܐܙܠܐ ܩܕܡܐ. ܠܐ أخبار ܚܙܢ ܒܢܝ̈ ܡܠܬܝ ܡܘ ܝܢܐ، ܗܝ ܐܚܪ ܘܬ ܒܬ ܝܗܒܐ ܡܗܢܐ ܕܒܢܝ̈ ܡܠܬܘܟ ܘܪܬ ܓܘ ܚܛܝܬܐ. ܠܐ ܥܒܕ ܠܗ ܗܘ ܡܢܕܝ. ܩܐ ܕܐܟܝ ܡܪܢ ܐܡܪܐ ܝܠܗ ܩܛܥ ܠܗ، ܚܪܘܛ ܠܗ ܐܡܪܐ ܝܠܗ. ܐܝܢܐ ܐܚܘܢܘ̈ܬܝ ܚܬܘ̈ܬܝ، ܡܨܚ ܐܡܪܚ ܙܐ ܪܣܡܐ ܙܘܕܐ ܕܐܒܗ̈ܬܐ ܕܥܕܬܐ ܡܠܘܦܐ ܝܢܐ ܩܕ ܐܢܝ ܝܢܐ، ܐܗܐ ܕܝܠܗ ܐܡܪܐ ܝܡܝܢܐ، ܝܢ ܥܝܢܐ، ܕܝܠܗ ܚܕ ܕܝܠܗ ܪܒܐ ܪܒܐ ܩܘܪܒܐ ܐܠܘܟ. ܚܕ ܟܐ ܓܫܩܬ ܐܠܗ ܐܝܟ ܡܗܕܝܢܘܟ، ܚܕ ܕܝܠܗ ܚܕ ܪܚܡܐ ܝܠܗ، ܚܕ ܚܙܡܐ ܝܠܗ ܩܘܪܒܐ ܐܠܘܟ، ܚܕ ܕܘܣܬ ܝܠܗ ܩܘܪܒܐ ܐܠܘܟ. ܕܝܠܗ ܐܡܪܐ ܐܝܕܐ ܝܠܗ ܝܘܬܪܢܐ، ܡܢ ܕܗܘ ܕܝܘܬ ܒܫܩܠܐ ܚܕ ܝܘܬܪܢܐ. ܝܥܢܝ ܡܘܕܝ ܝܠܗ ܗܘ ܝܘܬܪܢܐ ܕܝܘܬ ܒܫܩܠܐ ܡܢܗ؟ ܐܢ ܕܝܠܗ ܚܛܝܬܐ، ܪܦܝ ܠܗ، ܩܛܥ ܠܗ. ܚܙܝ ܐܗܐ ܠܐ ܡܨܚ ܥܒܕܚ ܠܗ. ܐܗܐ ܙܚܡܬ ܝܠܗ ܗܘܝܐ. ܗܝܓܗ ܕܝܬ ܐܡܪܐ ܩܐ ܓܘܢܩ̈ܐ ܘܚܡܬ̈ܐ ܥܙܝܙܝ، ܐܢܬ ܓܪܓ ܚܒܪ̈ܘܬܘܟ ܩܛܥܬ ܠܗܘܢ. You have to cut them out of your life. ܠܐ ܣܢܬ ܠܗܘܢ، ܐܕ ܒܚܙܚ ܩܡܘܕܝ. ܠܐ ܣܢܬ ܠܗܘܢ، ܠܐ ܗܡܙܡܬ ܡܢܝܗܝ، ܐܝܢܐ ܚܫܬܘܟ، ܐܬܝܬܘܟ، ܝܗܒܠܬܘܟ، ܫܩܠܬܘܟ ܓܪܓ ܩܛܥܬ ܠܗ ܡܢ ܕܐܢܝ. ܝܥܢܝ ܚܙܡܝ، ܐܢܐ ܓܘܪܘܣܚ ܡܘܕܠܐ، ܝܕܥܬ ܡܘ ܥܒܕܚ، ܗܪ ܐܝܬ ܝܕܥܬ ܡܘ ܥܒܕܚ ܡܘܕܠܐ. ܐܝܢܝ ܝܠܗ ܡܘܢܦܠܬܘܟ، ܓܪܓ ܩܛܥܬ ܠܗ. ܒܒܐ ܡܚܘܢܝ ܝܢܐ، ܐܚܘܢܝ، ܓܪܓ ܩܛܥܬ ܠܗ. ܐܚܘܢܘܟ ܗܘܐ ܠܗ ܡܚܛܘܝܘܟ، ܐܝܕܘܟ، ܥܝܢܘܟ، ܗܘܐ ܠܗ ܡܚܛܘܝܘܟ. ܘܐܢܬ ܒܥܝܬ ܩܛܥܬ. ܗܠܒܬ ܐܢ ܠܐ ܒܥܝܬ، ܐܢ ܡܒܣܘܡܐ ܕܓܘ ܚܛܝܬܐ، ܠܐ، ܚܘܫ ܡܫܟܚ 20 ܐܚܪ̈ܢܐ ܙܐ ܡܚܕܢܝ. ܘܐܢܬ ܡܒܣܘܡܐ ܩܕ ܒܘܣܡܘܟ ܗܘܐ 20 ܬܩ̈ܐ. ܠܐ ܗܘܐ ܚܕ ܬܩܐ. ܐܝܢܐ ܐܢ ܒܫܡܐ ܝܘܬ، ܓܪܓ ܩܛܥܬ ܠܗ. ܘܠܐ ܝܠܗ ܒܐܡܪܐ ܫܒܘܩ ܠܗܘܢ، ܗܐ، ܒܐܡܪܐ ܩܛܥ ܠܗܘܢ ܘܦܪܡ ܠܗܘܢ. ܒܐܡܪܐ ܩܕ ܟܠܗ ܦܓܪܘܟ ܠܐ ܦܐܫ ܕܪܝܐ ܓܘ ܢܘܪܐ. ܚܙܝ، ܒܩܛܥܬܐ ܕܚܕ ܐܢܫܐ ܕܝܠܗ ܓܘ ܚܛܝܬܐ، ܟܕ ܐܢܬ ܗܘܝܐ ܝܘܬ ܥܡܗ، ܥܡܗ ܗܘܝܐ ܝܘܬ ܓܘ ܚܛܝܬܐ، ܪܚܡܐ ܝܠܗ، ܚܙܡܐ ܝܠܗ، ܐܚܘܢܐ ܝܠܗ، ܟܠ ܡܢܕܝ ܝܠܗ. ܐܝܓܗ ܕܒܩܛܥܐ ܝܘܬ ܘܐܡܪܐ ܝܠܗ ܩܬܘܟ ܩܡܘ، ܘܐܡܪܬ ܚܛܝܬܐ ܝܠܗ ܐܚܘܢܝ، ܐܗܐ ܡܢܕܝ ܕܝܘܚ ܒܥܒܕܐ ܚܛܝܬܐ ܝܠܗ. No, come on, bro. ܗܕܝܐ bro، ܐܚܘܢ. Come on, bro. Don't be a wuss ܘܫܪܚ ܗܡܙܘܡܐ ܐܢܐ ܡܚܒܪ̈ܢܐ ܕܠܐ ܝܠܗ، ܐܢܫܐ ܗܘܝ ܐܘܪܙܐ، ܠܐ ܝܠܗ؟ ܕܘܢܝܐ ܐܕܝܘܡ ܩܘܕܡܐ ܝܠܗ. Okay، ܐܘ ܝܘܡܐ ܐܚܪܢܐ ܡܘ ܒܬ ܗܘܝܐ ܒܣ؟ Okay، ܒܬܪ ܐܕܝܘܡ ܝܠܗ ܩܘܕܡܐ ܝܠܗ، okay، ܐܘ ܝܘܡܐ ܕܒܬܪ ܩܘܕܡܐ ܡܘ ܐܝܬܢ؟ ܗܪ ܐܕܝܘܡ ܩܘܕܡܐ، ܐܕܝܘܡ ܩܘܕܡܐ، ܐܕܝܘܡ ܩܘܕܡܐ، ܠܐ ܗܘܝܐ ܣܒܒ ܕܘܢܝܐ ܒܬ ܚܪܩܐ، ܘܝܠܗ ܒܐܡܪܐ ܦܘܠܘܣ ܫܠܝܚܐ، ܗܝܟ ܐܘܣܛܘܩܣܐ ܟܠܗ ܒܬ ܦܫܪܝ. ܠܐ bro، ܠܐ ܡܪܘ، ܠܐ ܗܝܟ ܡܢܕܝ. ܚܛܝܬܐ ܝܠܗ، ܕܪܩܘܒܠ ܕܪܙܝܐ ܕܐܠܗܐ ܝܠܗ. ܡܪܝ ܝܫܘܥ ܡܫܝܚܐ ܡܠܘܦܐ ܝܠܗ ܩܬܝ ܩܕ ܠܐ ܐܚܟܝ ܠܐ ܥܒܕܢ ܗܘ ܦܘܠܚܢܐ، ܘܝܠܗ ܒܐܡܪܐ ܩܬܝ ܩܕ ܐܢ ܐܢܐ ܓܫܩܢ ܩܕ ܫܗܘܬܢ، ܐܢܐ ܚܛܝܬܐ ܥܒܕ ܠܝ، ܗܘ ܦܘܠܚܢܐ ܥܒܕ ܠܝ. ܐܝܓܗ ܠܐ ܓܫܩ. ܠܐ ܗܘܝܐ. ܗܘ ܐܢܐ ܡܨܢ ܓܫܩܢ ܘܐܢܐ ܡܨܢ ܓܫܩܢ ܐܝܢܐ ܠܐ ܚܛܢ. Are you serious? ܠܐ ܕܪܝ ܠܗ ܓܢܘܟ ܓܘ ܥܣܩܘܝܬ̈ܐ، ܓܘ ܪܦܐ ܕܓܢܘܟ ܐܝܟ ܕܐܡܪܝ. ܬܚܡܢܬܘܟ ܕܝܠܗ ܕܟܝܬܐ ܠܐ ܡܥܒܪܐ ܓܘ ܕܐܗܐ ܐܚܘܠ. ܗܐ، ܛܘܒܐ ܐܠܘܟ ܐܢܬ ܐܢ ܕܝܘܬ ܡܛܝܐ ܠܕܗܝ ܕܪܓܐ. ܛܘܒܐ ܐܠܘܟ ܕܝܘܬ ܡܛܝܐ ܠܕܗܝ ܩܕ ܗܝܟ ܡܢܕܝ ܠܐ ܝܠܗ ܥܒܕܐ effect ܐܠܘܟ ܩܕ ܥܒܕܬ ܚܛܝܬܐ. ܐܗܐ ܝܠܗ ܡܪܢ ܡܠܘܦܐ serious، ܝܥܢܝ ܝܗܒܠ ܟܡܐ ܩܢܛܐ ܝܠܗ ܐܗܐ ܡܢܕܝ ܐܚܘܢܘ̈ܬܝ ܚܬܘ̈ܬܝ. ܘܒܩܛܥܬܐ ܕܗܘ ܚܒܪܘܟ، ܩܘܡܬ ܐܘܢ ܙܐ ܩܢܬ ܠܗ. ܩܘܡܬ ܐܘܢ ܐܙܠ ܒܢܘܫܗ، ܝܢ ܡܫܟܚ ܐܚܪܢܐ، ܚܪܬܐ ܣܩܕ ܐܡܪ، ܫܝܬܝ ܗܘܐ ܡܢܝ ܚܡܠܢ ܗܘܐ، ܬܚܡܢ ܩܐ ܓܢܗ، ܡܫܝ ܝܒܐ ܐܙܠܢ ܐܘܦ ܐܢܐ ܗܪ ܡܢܗ، ܝܒܐ ܐܘܦ ܐܢܐ ܡܘ ܥܒܕ ܠܘܟ، ܕܐܟܝ ܡܨܢ ܩܛܢ ܐܗܐ ܚܛܝܬܐ؟ ܗܝ ܥܕܢܐ ܩܢܝ ܠܘܟ ܩܐ ܓܢܗ. ܐܝܢܐ ܐܢ ܠܐ ܩܢܝ ܠܘܟ، at least ܠܐ ܐܘܦ ܐܢܬ ܢܦܠܬ ܗܝ ܕܘܟܬܐ ܕܝܠܗ. ܐܬܠܝ ܐܡܪ ܒܨܘܪܬܐ ܚܘܫ ܐܡܪ ܚܣ ܠܝ، ܠܐ ܝܘܢ ܡܬܘܝܐ ܒܕܐܗܐ lightly. ܐܝܢܐ ܐܢܬ ܒܓܢܘܟ ܩܢܝ ܠܘܟ ܗܘ ܡܢܕܝ، ܩܢܝܐ ܠܘܟ ܡܠܟܘܬܐ ܕܐܠܗܐ، ܟܠܗ ܓܢܘܟ ܠܐ ܚܫ ܠܗ، ܐܘܦ ܐܢܬ ܡܢܗ ܓܘ ܓܗܢܐ ܕܠܥܠܡ. ܓܘ ܐܠܦ ܩܘܪ̈ܢܬܝܐ ܩܦܠܐܘܢ ܕ5، ܓܪܓܐ ܕ5، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܣܦܝܬܘܢ ܗܕܟܐ ܐܢܫܐ، ܐܢܫܐ ܕܝܗܘܐ، ܩܪܢ ܚܕܟܡܐ ܡܢ ܓܪܓܐ ܕ1. ܐܠܦ ܩܘܪ̈ܢܬܝܐ ܩܦܠܐܘܢ 5 ܓܪܓܐ ܕ1. ܒܫܪܝܪܘܬܐ ܦܝܫܬܐ ܝܠܗ ܫܡܝܥܬܐ، ܐܝܬ ܓܘܘܟܘܢ ܙܢܝܘܬܐ. ܗܪ ܚܙܝ ܡܘܕܝ ܡܢܕܝ، ܐܝܬ ܓܘܘܟܘܢ ܙܢܝܘܬܐ. ܚܕܐ ܗܕܟܐ ܙܢܝܘܬܐ ܕܠܝܬ ܡܚܕܝܘ. ܐܢ ܗܘ ܝܘܡܐ ܐܝܬ ܗܘܐ ܚܕܐ ܗܕܟܐ ܙܢܝܘܬܐ، ܐܕܝܘܡ ܡܘ ܐܝܬܢ؟ ܝܐ ܦܘܠܘܣ ܫܠܝܚܐ، ܨܠܘܬܘܟ ܢܛܪܝ ܩܬܢ ܕܝܘܬ ܓܘ ܦܪܕܝܣܐ ܗܕܝܐ. ܗܕܟܐ ܙܢܝܘܬܐ ܠܝܬ ܡܚܕܝܘ ܐܘܦ ܓܘ ܐܡܘܬ̈ܐ، ܕܐܢܫܐ ܓܒܪ ܒܟܬܐ ܕܒܒܗ، ܘܒܥܒܕܐ ܝܬܘܢ ܫܘܗܪܐ ܒܐܗܐ، ܒܐܡܪܐ ܝܠܗ، ܠܐ ܝܗܘܐ ܐܢܢܩܝܬܐ ܕܥܒܕܝܬܘܢ ܗܘܐ ܬܥܙܝ ܘܛܪܕܝܬܘܢ ܗܘܐ ܡܢ ܓܘܘܟܘܢ ܗܘ ܕܒܥܒܕܐ ܝܠܗ ܐܗܐ ܫܘܠܐ؟ ܐܘܦ ܕܐܢ ܠܐ ܝܘܢ ܥܡܘܟܘܢ ܒܦܓܪܐ، ܥܡܘܟܘܢ ܝܘܢ ܒܪܘܚܐ، ܗܕܟܐ ܒܕܝܢܐ ܝܘܢ ܠܗܘ ܕܒܥܒܕܐ ܝܠܗ ܐܗܐ ܫܘܠܐ، ܐܝܟ ܕܐܢ ܥܡܘܟܘܢ ܝܘܢ ܒܦܓܪܐ. ܐܢ ܓܡܥܝܬܘܢ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܐܢܐ ܥܡܘܟܘܢ ܒܪܘܚܐ، ܘܚܝܠܐ ܕܡܪܢ ܝܫܘܥ ܓܘܘܟܘܢ، ܣܦܝܬܘܢ ܗܕܟܐ ܐܢܫܐ ܠܣܛܢܐ ܕܬܠܩ ܠܦܓܪܗ، ܐܝܢܐ ܪܘܚܗ ܦܪܩ ܒܝܘܡܐ ܕܕܝܘܢ. ܐܢܬ ܗܕܟܐ ܕܥܒܕܐ. ܩܘܡܐ ܕܐܝܓܗ ܕܪܦܬ ܠܗ، ܕܐܬܢ، ܕܩܢܬ ܠܗ ܗܡ ܐܘܢ، ܗܡ ܓܢܘܟ ܠܚܝ̈ܐ، ܘܐܢ ܐܘܢ ܚܫ ܠܗ ܒܪܙܝܐ ܕܓܢܗ، ܐܢܬ ܓܢܘܟ at least ܦܘܪܩܐ ܠܘܟ ܘܩܢܝܐ ܠܘܟ ܐܢ ܚܝ̈ܐ. ܘܐܝܢܐ ܙܐ ܐܚܘܢܘ̈ܬܝ ܚܬܘ̈ܬܝ ܝܠܗ ܫܪܝܐ ܕܦܓܪܐ، ܗܐ. ܗܡܙܘܡܐ ܦܓܪܢܐܝܬ، ܡܘܕܝ ܝܠܗ ܚܕ ܦܓܪܐ؟ ܩܕܝܫܐ ܝܠܗ ܥܕܬܐ ܕܡܫܝܚܐ. ܒܣ ܐܘܦ ܓܘ ܥܕܬܐ، ܐܢ ܐܝܬܢ ܚܕ ܗܕܝܢܐ ܗܘܐ، ܗܘܐ ܓܘ ܚܕ ܫܘܦܐ ܥܠܝܐ، ܗܘܐ ܓܘ ܕܪܓܐ، ܗܘܐ ܟܡܐ ܕܗܘܐ، ܗܘܐ ܥܠܬܐ ܕܫܗܘܬܐ ܝܢ ܥܠܬܐ ܕܚܛܝܬܐ، ܟܠ ܥܠܬܐ ܕܚܛܝܬܐ ܗܘܐ، ܒܐܡܪܐ ܝܠܗ ܗܕܟܐ، ܐܝܟ ܕܝܠܗ ܒܐܡܪܐ ܦܘܠܘܣ ܫܠܝܚܐ، ܦܠܛܘܢ ܗܕܟܐ ܡܢ ܥܕܬܐ، ܡܢ ܕܐܗܐ ܦܓܪܐ ܩܕܝܫܐ ܕܡܫܝܚܐ. ܩܡܘܕܝ؟ ܩܕ ܩܢܬ ܠܗ ܘܩܕ ܚܕܐ ܓܗܐ ܐܚܪܬܐ ܡܝܬ ܠܗ ܠܚܝ̈ܐ ܕܬܪܝܨܘܬܐ ܒܝܫܘܥ ܡܫܝܚܐ. ܒܣ ܒܚܙܝܐ ܝܬܘܢ ܐܚܘܢܘ̈ܬܝ ܚܬܘ̈ܬܝ، ܦܪܦܘܠܢ ܒܝܘܟܘܢ ܐܒܗ̈ܐ، ܒܒܘ̈ܬܐ، ܝܡܘ̈ܬܐ، ܦܪܦܘܠܢ ܒܝܘܟܘܢ، ܕܐܗܐ ܦܘܠܚܢܐ ܕܙܢܝܘܬܐ، ܓܝܪܘܬܐ، ܠܐ ܫܩܘܠܘܢ lightly. ܕܐܡܪܐ ܝܬܘܢ ܥܕܬܐ ܡܘ ܥܒܕܐ، ܕܘܟ ܡܟܪܘܙܐ، ܕܘܠܗ، ܐܕܝܐ ܚܕ ܣܥܬ ܕܘܟ ܐܗܐ ܡܢܕܝ ܐܡܝܪܢ، ܐܕܝܐ ܡܬܚ ܠܗ ܠYouTube. ܚܘܫܘܢ ܩܐ ܟܠ ܡܘܪܘܢ ܐܗܐ ܚܘܪܙܐ ܓܪܓ ܚܙܚ ܠܗ، ܓܪܓ ܚܙܝܬܘܢ ܠܗ. ܣܒܒ ܠܝܬܢ ܡܗܢܐ ܐܚܪܢܐ. ܘܐܢ ܒܚܫܒܐ ܝܬܘܢ ܕܐܚܟܝ ܦܘܠܚܢܐ ܕܐܗܐ ܚܛܝܬܐ ܝܠܗ ܠܐ ܡܬܩܒܠܢܬܐ، ܡܪܢ ܐܡܪܐ ܝܠܗ ܠܐ، ܐܢܐ ܐܡܪܢ ܩܬܘܟܘܢ، ܠܐܗܐ ܓܫܩܬܐ ܩܕܫܐ، ܝܥܢܝ ܡܘܪܬ ܠܗ ܓܢܘܟ ܓܘ ܕܗܝ ܚܛܝܬܐ، ܗܪ ܥܒܕ ܠܘܟ، ܐܢܬ ܥܒܕ ܠܘܟ ܗܝ ܚܛܝܬܐ. ܘܚܛܝܬܐ، ܬܡܒܬ ܚܛܝܬܐ ܐܡܪܐ ܝܠܗ ܟܬܒܐ ܩܕܝܫܐ ܝܠܗ ܡܘܬܐ. ܐܝܢܐ ܐܝܬܠܢ ܗܝܒܝ ܒܡܫܝܚܐ، ܒܫܦܩܬ ܕܝܗ، ܒܪ̈ܚܡܐ ܕܝܗ، ܩܕ ܦܚܠ ܠܢ. There is always love, grace and mercy ܡܢ ܡܫܝܚܐ، ܕܐܚܢܢ ܐܝܓܗ ܕܢܦܠܚ، ܐܝܢܐ ܒܥܝܚ ܕܥܪܚ، ܐܝܬܢ ܐܘܪܚܐ. ܚܙܝܡܘܢ ܡܪܢ ܠܐ ܐܚܟܝ ܐܡܝܪܗ ܝܗܒܠܗ إنذار، ܝܗܒܠܗ ܬܡܒܐ، ܐܝܢܐ ܝܗܒܠܗ ܦܪܣܐ، ܝܗܒܠܗ ܐܘܪܚܐ ܩܬܢ. Let's not do that. ܡܘܚ ܒܫܡܥܐ، ܡܘܚ ܒܚܙܝܐ، ܡܘ ܝܢܐ ܐܝܕܬ̈ܐ ܒܐܩܠܬܢ ܐܝܟܐ ܝܢܐ ܒܪܚܫܐ. ܐܢ ܐܩܠܬܝ ܠܒܘܠܐ ܝܢܐ ܚܕ ܐܘܪܚܐ، ܚܕ ܕܘܟܬܐ ܕܡܚܛܘܝܐ ܝܠܗ، ܠܐ ܐܙܠܢ ܬܡܐ. ܐܢ ܕܘܢܝܐ ܩܝܬܐ ܠܕܘܢܝܐ، ܝܐܡܪܝ ܠܐ ܝܠܗ. ܐܢ ܫܡܝܐ ܩܝܬܐ ܠܐܪܥܐ، ܠܐ ܐܙܠܢ. ܩܡܘ؟ ܣܒܒ ܚܛܝܐ ܝܘܢ، ܠܐ ܒܥܝܢ ܥܒܕܢ ܗܘ ܫܘܠܐ. ܐܝ ܐܚܢܢ ܚܘܫ ܕܘܢܝܐ ܐܡܪܐ ܠܘܟ ܐܢܬ ܕܘܬ ܦܠܝܛܐ ܡܗܘܢܘܟ، ܚܘܫ ܕܘܢܝܐ ܐܡܪܐ ܠܘܟ ܚܣ ܡܢܘܟܘܢ ܟܠܢ. ܐܢܬ ܫܝܕܢܐ ܕܡܘܪ ܐܢܬ ܐܝܬܠܘܟ ܕܝܘܢ ܩܡ ܟܢܘܫܬܐ، ܣܒܒ ܡܪܢ ܐܡܝܪܗ ܐܢ ܩܪܬ ܩܐ ܐܚܘܢܘܟ ܫܝܕܢܐ، ܘܗܘ ܕܠܐ ܥܠܬܐ ܙܐ، ܐܘܢ ܐܢܬ ܐܝܬܠܘܟ ܕܝܘܢ ܩܡ ܟܢܘܫܬܐ. ܘܐܢ ܟܪܒ ܠܗ ܡܢܘܟ ܕܠܐ ܥܠܬܐ، ܡܘܪ ܐܢܬ ܐܝܬܠܘܟ ܕܝܘܢ. ܣܒܒ ܟܪܒܬ ܡܢܝ ܕܠܐ ܥܠܬܐ، ܗܠܐ ܓܪܓ ܐܢܬ ܒܘܫ ܫܓܥ ܐܝܬܠܝ، ܒܘܫ ܐܝܟ ܕܝܠܗ ܒܐܡܪܐ ܓܘ ܟܬܒܐ ܕܐܘܪܝܬܐ، ܕܐܟܝ ܕܦܪܙܠܐ ܟܐ ܡܚܪܒ ܦܪܙܠܐ، ܗܕܟ، just as iron sharpens iron، ܗܕܟ ܐܘܦ ܐܚܢܢ ܓܪܓ ܥܒܕܚ encourage، ܡܘܪܚ ܩܐ ܚܕܕܐ ܓܘ ܠܗܝܩܘܬܐ، ܐܠ ܕܟܝܘܬܐ، ܩܕܝܫܘܬܐ، ܘܐܠ ܙܕܝܩܘܬܐ، ܘܠܐ ܐܠ ܚܛܝܬܐ ܘܒܝܫܬܐ ܕܡܟܪܒܐ ܠܪܘܚܐ ܩܕܝܫܐ ܕܡܪܝܐ ܐܠܗܐ، ܬܫܒܘܚܬܐ ܠܫܡܗ ܩܕܝܫܐ. ܐܡܝܢ. ܒܣ ܨܠܚ ܨܠܘܬܐ ܩܐ ܕܐܗܐ، ܚܕ ܓܘܪܒܐ ܝܠܗ ܕܣܛܢܐ ܡܦܠܚ ܠܗ ܐܠܢ، ܒܚܝܠܐ ܕܨܘܡܐ ܘܨܠܘܬܐ ܡܨܚ ܥܒܪܚ ܠܟܠܗ ܓܘܪܒܢ ܒܪܘܚܐ ܕܩܘܕܫܐ ܕܡܫܝܚܐ، ܕܝܠܗ ܡܗܕܘܝܢ، ܕܝܠܗ ܝܗܒܢ ܟܠܗ ܐܢܐ ܡܘܗܒܝܬ̈ܐ ܕܐܘܪܚܐ ܕܩܘܪܒܢܐ، ܨܘܡܐ ܘܨܠܘܬܐ ܘܥܕܬܐ ܘܟܗܢܘܬܐ، ܟܠܗ ܡܨܚ ܐܚܢܢ ܓܠܒܚ ܠܕܐܢܐ ܥܣܩܘܝܬ̈ܐ ܕܝܢ. ܐܢ ܠܝܬ ܗܘܐ ܗܝܟ ܡܘܡܟܢܘܬܐ، ܒܣ ܡܪܝܐ ܐܠܗܐ ܕܘܠܗ ܝܗܒܐ ܚܕ ܡܢܕܝ ܩܕ ܠܝܬܢ ܡܘܡܟܢܘܬܐ ܕܐܚܢܢ ܥܒܪܚ ܠܢܘ. ܟܠ ܡܢܕܝ ܐܡܪܐ ܝܠܗ ܦܘܠܘܣ ܫܠܝܚܐ ܓܘ ܦܝܠܝܦܣܝ̈ܐ، ܟܠ ܡܢܕܝ ܦܝܫܐ ܝܘܢ ܚܘܠܢܐ ܒܡܫܝܚܐ ܩܕ ܥܒܕܢ ܠܗ. ܟܠ ܡܢܕܝ، ܟܠ ܡܢܕܝ. ܠܐ ܐܚܟܝ، ܠܐ ܣܪܢ ܐܚܪܢܐ، ܐܘܦ ܐܗܐ، ܠܐ ܒܬܚܡܢܝܬܝ ܥܒܕܢ ܐܢܐ ܐܗܐ ܓܝܪܘܬܐ ܕܡܪܢ ܗܡܙܘܡܐ ܝܠܗ ܒܣܘ، ܬܫܒܘܚܬܐ ܠܫܡܗ. ܐܡܝܢ. ܩܪܢ ܩܬܘܟܘܢ ܡܚܒܪܝܬܐ ܕܥܕܬܐ ܕܐܝܬܠܢ، ܟܕ ܒܩܪܝܢ ܡܚܒܪܝܬܐ ܕܥܒܘܕܝܬܐ ܕܝܘܢ ܡܪܐ ܕܘܠܣ ܕܝܘܢ ܬܝܒܐ ܠܐܟܐ، ܝܕܥܢ ܡܠܝܘܙܐ ܩܕ ܐܙܠܬ ܐܝܢܐ ܚܕܟܡܐ ܦܝܫܐ، ܡܬܝ ܠܘܟܘܢ ܐܢܐ flyers ܕܝܘܚ ܥܒܝܕܐ ܩܕ ܗܘܝܬܘܢ ܒܠܕ ܙܐ ܩܕ ܩܪܝܬܘܢ ܠܗܘܢ ܒܓܢܘܟܘܢ. ܟܠ ܕܐܟܝ ܗܘܝܐ ܩܘܕܡܐ 22 ܒܝܪܚܐ ܝܠܗ ܥܪܘܒܬܐ، ܩܘܕܡܐ ܥܪܘܒܬܐ 22 ܒܝܪܚܐ ܒܬ ܦܩܠ ܕܘܟܪܢܐ ܕܡܪܝ ܣܪܓܝܣ ܘܡܪܝ ܒܟܘܣ ܣܗܕ̈ܐ. ܪܙܐ ܕܩܘܪܒܢܐ ܩܕܝܫܐ ܦܐܫ ܡܘܩܪܒܐ ܓܘ ܥܘܡܪܐ ܕܡܪܝ ܙܝܥܐ ܛܘܒܢܐ ܩܐ ܣܥܬ 9 ܩܕܡܬܐ ܐܚܟܝ. ܩܘܕܡܐ ܥܠܝܡܘܬܐ، ܣܝܥܬܐ ܕܥܠܝܡ̈ܐ ܘܥܠܝܡܬ̈ܐ ܕܛܠܘܢܬܐ ܡܪܥܝܬܐ، the committees، ܝܥܢܝ ܣܝܥܬܐ ܕܥܠܝܡ̈ܐ، ܐܝܬܠܗܘܢ ܓܡܥܬܐ ܡܢ ܚܣܝܘܬܐ ܕܡܪܝ ܐܘܐ ܐܦܣܩܘܦܐ ܘܪܥܝܐ ܕܐܗܐ ܗܘܦܪܟܝܐ ܥܡ ܟܗܢ̈ܐ. So ܩܘܕܡܐ ܠܐ ܝܕܥܢ ܡܘ ܝܢܐ ܡܘܪܝܙܐ ܓܘ ܡܪܥܝܬܐ، ܩܘܡܐ ܕܠܐ ܗܘܝ ܠܗܘܢ ܟܦܫܬܐ ܕܥܠܝܡ̈ܐ ܥܠܝܡܬ̈ܐ، ܐܝܢܐ ܒܩܪܝܬܘܢ ܡܢ ܡܕܒܪܢ̈ܐ ܝܢ ܡܕܒܪܢܝܬ̈ܐ ܝܢ ܡܢ ܟܗܢ̈ܐ ܕܡܪܥܝܬܐ، ܐܢܝ ܒܬ ܡܕܥܝ ܠܘܟܘܢ. ܐܝܢܐ ܗܡܘܢܐ ܝܘܢ ܣܗܡܐ ܙܘܕܐ ܡܢܗ ܠܐ ܝܢܐ ܥܒܕܐ ܐܗܐ ܓܡܥܬܐ ܣܒܒ ܛܠܘܢܬܐ، ܣܝܥܬܐ ܕyouth groups ܕܥܠܝܡܘܬܐ ܕܐܢܝ ܬܠܬܐ ܡܪܥܝܬ̈ܐ ܒܬ ܓܡܥܝ ܡܢ ܚܕ، ܟܐ ܩܪܚ ܠܗ CIVIC, Central Valley Youth Committee، ܝܥܢܝ ܫܘܬܦܘܬܐ ܕܥܠܝܡܘܬܐ ܕܡܪܥܝܬܐ ܕܪܓܘܠܐ ܩܢܛܪܘܢܝܐ، Central Valley Parishes Youth. ܐܝܐ ܙܐ ܓܪܓ ܥܒܕܚ ܠܗ acronym ܒܠܫܢܐ ܐܬܘܪܝܐ، ܣܬܝܒܢ. ܝܘܡܐ ܕܫܒܬܐ 23 ܒܝܪܚܐ ܨܠܘܬܐ، ܟܐ ܦܝܫܐ ܨܘܠܝܬܐ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܣܗܕܐ ܢܨܝܚܐ ܘܡܪܝ ܙܝܥܐ ܛܘܒܢܐ ܩܐ ܣܥܬ 6 ܒܪܡܫܐ. ܝܘܡܐ ܕܚܕܒܫܒܐ 24 ܒܝܪܚܐ ܒܬ ܦܩܐ ܝܠܗ ܕܘܟܪܢܐ ܕܡܪܝ ܐܕܝ ܫܠܝܚܐ ܘܡܪܝ ܓܝܘܪܓܝܣ ܣܗܕܐ ܢܨܝܚܐ. ܨܠܘܬܐ ܕܨܦܪܐ ܓܘ ܛܠܘܢܬܐ ܥܘܡܪ̈ܢܐ ܘܪܙܐ ܓܘ ܛܠܘܢܬܐ ܥܘܡܪ̈ܢܐ. ܐܝܟ ܕܐܡܝܪܐ ܝܘܢ ܓܘ ܥܘܡܪܐ ܕܡܪܝ ܐܕܝ ܪܙܐ ܟܐ ܫܪܐ ܣܥܬ 10 ܩܕܡܬܐ، ܓܘ ܥܘܡܪܐ ܕܡܪܝ ܙܝܥܐ ܛܘܒܢܐ ܪܙܐ ܟܐ ܫܪܐ ܣܥܬ 9 ܩܕܡܬܐ. ܐܝܢܐ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܒܥܝܢ ܡܕܥܢܘܟܘܢ ܚܕܘܬܐ ܝܠܗ ܘܫܟܝܪܐ ܫܡܐ ܕܡܪܝܐ، ܩܕ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܣܗܕܐ ܢܨܝܚܐ ܐܝܬܢ ܣܝܡܝܕܐ. ܣܝܡܝܕܐ ܒܬ ܫܩܠ ܪܙܐ ܕܣܝܡܝܕܐ، ܛܟܣܐ ܕܣܝܡܝܕܐ، ܒܬ ܫܩܠ ܫܘܦܐ ܩܐ ܣܥܬ 9 ܩܕܡ، ܣܥܬ 9 ܩܕܡܬܐ ܓܘ ܡܪܝ ܓܝܘܪܓܝܣ ܝܠܗ ܣܝܡܝܕܐ ܕܐܚܘܢܘ̈ܬܢ ܗܘܦܕܝܩܢܐ ܣܢܚܘ ܣܘܪܝܫܘ ܥܡ ܗܘܦܕܝܩܢܐ ܓܘܪܓ ܝܘܣܦ، ܒܬ ܦܝܫܝ ܡܘܪܡܐ ܠܕܪܓܐ ܕܡܫܡܫܢܘܬܐ، ܐܢܝ ܗܘܦܕܝܩܢܐ ܝܗܘܘ subdeacons، ܒܬ ܦܝܫܝ ܣܝܡܐ ܫܡܫ̈ܐ ܒܝܡܝܢܐ ܕܚܣܝܘܬܐ ܕܡܪܝ ܐܘܐ ܐܦܣܩܘܦܐ ܪܥܝܐ ܕܗܘܦܪܟܝܐ. ܐܘܦ ܙܐ ܐܚܘܢܢ ܥܙܝܙܐ ܩܪܘܝܐ ܓܝܘܪܓܝܣ ܝܥܩܘܒ، ܕܝܠܗ ܩܪܘܝܐ، ܒܬ ܦܐܫ ܣܝܡܐ ܠܕܪܓܐ ܕܗܘܦܕܝܩܢܐ. ܩܐ ܣܥܬ 9:30 ܩܕܡܬܐ ܓܘ ܡܪܝ ܓܝܘܪܓܝܣ ܪܙܐ ܒܬ ܫܪܐ ܡܢ ܒܬܪ ܣܝܡܝܕܐ، ܚܕ ܦܠܓܐ ܕܣܥܬ ܕܗܘܐ ܣܝܡܝܕܐ ܘܚܪܬܐ ܣܥܬ 9:30 ܪܙܐ ܒܬ ܫܪܐ. ܘܡܕܘܥܐ ܝܢܐ ܡܪܥܝܬܐ ܕܡܪܝ ܓܝܘܪܓܝܣ ܩܕ ܡܐܟܘܠܬܐ ܕܕܘܟܪܢܐ ܕܡܪܝ ܓܝܘܪܓܝܣ ܙܐ ܒܬ ܦܝܫܐ ܦܘܠܝܬܐ ܡܢ ܒܬܪ ܚܘܬܡܐ ܕܪܙܐ ܩܕܝܫܐ ܓܘ ܡܪܝ ܓܝܘܪܓܝܣ ܣܗܕܐ ܢܨܝܚܐ. ܐܠܗܐ ܩܐ ܒܪܟ ܠܗܘܢ، ܗܘܐ ܒܪܝܟܐ ܣܝܡܝܕܐ، ܡܪܝܐ ܢܛܪ ܠܗܘܢ، ܥܡ ܐܚܘܢܝ ܪܒܝ ܩܫܐ ܐܘܫܥܢܐ ܟܘܪܐܦܣܩܘܦܐ ܝܕܥܢ ܟܟܝܚܐ ܝܠܗ ܒܝܗ، ܗܘܐ ܒܪܝܟܐ ܣܝܡܝܕܐ مقدمة ܐܝܟ ܕܝܘܚ ܒܐܡܪܐ ܡܢ ܟܗܢܐ ܕܡܪܥܝܬܐ ܕܡܪܝ ܙܝܥܐ ܘܗܪ ܒܕܐܝܢ ܙܐ ܡܢ ܓܒܐ ܕܪܒܝ ܩܫܐ ܥܙܝܙܐ ܩܫܐ ܓܡܝܠ ܟܗܢܐ ܕܡܪܥܝܬܐ ܕܡܪܝ ܐܕܝ. ܗܘܐ ܒܪܝܟܐ ܣܝܡܝܕܐ ܕܐܢܝ ܓܘܢܩ̈ܐ ܠܕܐܢܝ ܕܪ̈ܓܐ ܓܘ ܡܪܥܝܬܐ ܕܡܪܝ ܓܝܘܪܓܝܣ ܣܗܕܐ ܢܨܝܚܐ. ܪܙܐ ܒܠܫܢܐ ܐܢܓܠܣܢܝܐ ܒܬ ܦܐܫ ܡܘܩܪܒܐ ܣܥܬ 5 ܒܪܡܫܐ ܓܘ ܥܘܡܪܐ ܕܡܪܝ ܙܝܥܐ ܛܘܒܢܐ، ܝܘܡܐ ܕܚܕܒܫܒܐ ܕܒܐܬܝܐ ܝܠܗ. ܘܓܘ ܥܘܡܪܐ ܕܡܪܝ ܙܝܥܐ ܩܐ ܥܨܪܬܐ، ܗܡܫܐ ܥܨܪܬܐ ܟܐ ܗܘܝ ܓܘ ܥܘܡܪܐ ܕܡܪܝ ܙܝܥܐ، ܡܐܟܘܠܬܐ ܕܕܘܟܪܢܐ ܕܡܪܝ ܓܝܘܪܓܝܣ ܣܗܕܐ ܢܨܝܚܐ ܒܬ ܦܝܫܐ ܦܘܠܝܬܐ ܓܘ ܐܘܢܐ ܒܝܕ ܡܘܬܒܐ ܩܐ ܣܥܬ 7 ܒܪܡܫܐ. So ܓܘ ܥܘܡܪܐ ܕܡܪܝ ܙܝܥܐ ܛܘܒܢܐ ܣܥܬ 7 ܒܪܡܫܐ ܝܘܡܐ ܕܚܕܒܫܒܐ ܡܐܟܘܠܬܐ ܕܕܘܟܪܢܐ ܕܡܪܝ ܓܝܘܪܓܝܣ ܣܗܕܐ ܢܨܝܚܐ ܦܝܫܐ ܦܘܠܝܬܐ ܓܘ ܐܘܢܐ ܕܥܘܡܪܐ ܕܡܪܝ ܙܝܥܐ ܛܘܒܢܐ. ܝܘܡܐ ܕܝܡܬ̈ܐ، Mother's Day، ܒܐܬܝܐ ܝܠܗ Mother's Day، ܫܢܬܐ ܕܥܒܪ ܠܐ ܡܨܝ ܠܢ ܥܒܕܚ ܠܗ ܐܗܐ ܙܘܝܚܐ، ܘܚܕ surprise ܐܝܬܠܗܘܢ ܐܢܝ ܓܘܢܩ̈ܐ ܘܚܡܬ̈ܐ. ܠܐ ܒܥܝܢ ܪܒܐ ܡܢܘܟ، ܐܝܢܐ ܬܪܝ ܥܒܘܕܝܬ̈ܐ ܓܘ ܚܕ، ܚܕ ܡܢܝܗܝ ܩܘܪܒܐ ܕܝܗ ܝܠܗ، ܚܕܟܡܐ ܡܢ ܩܕܡ ܥܕܢܐ ܩܘܘܡܐ ܝܠܗ، ܣܒܒ ܝܠܗ ܓܘ ܫܒܘܥܐ، ܐܚܢܢ ܒܚܫܒܢ ܕܘܢ ܗܘܓܝܐ ܠܝ ܩܬܘܟܘܢ. ܚܕ ܡܢܕܝ ܫܦܝܪܐ ܡܚܙܘܝܐ ܝܢܐ ܩܬܘܟܘܢ ܥܠܝܡ̈ܐ ܘܥܠܝܡܬ̈ܐ، ܗܪ ܬܡܐ ܓܘ park ܒܬ ܥܒܕܝ ܠܗ. ܝܘܡܐ ܕܚܕܒܫܒܐ 8 ܒܝܪܚܐ ܕܐܝܪ، ܝܪܚܐ ܕܝܠܗ ܒܐܬܝܐ، 8 ܒ5 ܝܠܗ Mother's Day، ܝܘܡܐ ܕܝܡܬ̈ܐ، ܡܘܪܝܙܐ ܝܢܐ ܦܠܛܐ ܠܟܝܡܢ̈ܐ، ܦܠܛܐ ܠܡܪܓܐ، picnic، ܫܘܬܦܘܬܐ ܕܥܠܝܡܘܬܐ ܕܛܘܠܘܢܬܐ ܡܪܥܝܬܐ، ܓܘ Tuolumne River Park. ܗܠܒܬ ܒܚܢܢ ܒܬܪ ܪܙܐ ܩܕܝܫܐ ܕܐܬܝܬܘܢ ܬܡܐ، ܦܬܩ̈ܐ ܗܘܙܪܐ ܝܢܐ، ܐܝܢܐ 10 ܕܘܠܪ̈ܐ ܒܚܒܫܐ parking، ܡܐܟܘܠܬܐ ܘܫܬܝܬܐ ܘܥܒܪܬܐ ܐܚܪܢܐ ܓܘ ܕܐܗܐ. ܐܢ ܒܣܡܐ ܠܘܟܘܢ، ܚܕܟܡܐ ܡܢܘܟܘܢ ܒܐܬܝܐ ܝܬܘܢ، ܦܬܘܚܘܢ ܬܪܥܐ، ܒܥܝܢ ܡܥܒܪܢ ܐܛܢܒܠ، ܐܢܐ ܐܟܠܬܐ ܕܓܢܝ ܡܘܝܘܢ، ܐܢܐ ܠܐ ܒܥܝܢ ܙܒܢ، ܠܐ، ܪܒܐ ܒܫܡܚ، ܐܢܐ ܠܐ ܡܨܬ ܥܒܕܬ ܠܗ. ܐܘܦܢ ܕܡܘܝܘܬ ܐܟܠܬܐ ܕܓܢܘܟ، ܒܬ ܦܪܥܬ ܠܗܘܢ ܐܢ 10 ܕܘܠܪ، ܚܪܬܐ ܒܬ ܥܒܪܬ، ܣܒܒ ܐܢܝ ܝܢܐ ܟܠܗ ܗܝܪܬܐ ܩܐ ܥܠܝܡ̈ܐ ܘܥܠܝܡܬ̈ܐ، ܕܡܢ ܩܕܡܬܐ ܓܠܕܐ ܒܪܚܫܐ ܝܢܐ ܒܥܒܕܐ ܗܘ ܫܘܠܐ، ܗܝ park ܟܠܗ ܦܝܫܬܐ ܝܠܗ ܕܒܝܩܬܐ ܘܙܘܙ̈ܐ ܦܘܪܥܝܐ ܝܢܐ ܩܬܗ، ܩܐ ܕܐܗܐ ܥܒܕܘܬܐ. ܪܒܐ ܒܫܝܢܐ ܐܬܝܬܘܢ، ܒܥܝܬܘܢ ܡܝܬܝܬܘܢ ܡܐܟܘܠܬܐ ܕܓܢܘܟܘܢ ܙܐ ܪܒܐ ܒܫܝܢܐ ܐܬܝܬܘܢ، ܐܝܢܐ 10 ܕܘܠܪ̈ܐ ܗܪ ܒܬ ܦܐܫ ܫܩܝܠܐ ܡܢ ܟܠ ܚܕ ܦܪܨܘܦܐ ܕܥܒܪ. ܣܒܒ ܐܗܐ ܝܠܗ ܩܢܘܢ ܝܢ ܐܗܐ ܝܠܗ ܪܝܙܐ ܕܝܘܚ ܡܘܬܒܗ. ܩܐ ܣܢܕܬܐ ܩܐ ܥܠܝܡ̈ܐ ܘܥܠܝܡܬ̈ܐ. ܠܐ ܟܪܒܝܬܘܢ ܬܡܐ ܘܠܐ ܦܠܫܝܬܘܢ ܓܘܢܩ̈ܐ ܘܚܡܬ̈ܐ، ܣܒܒ ܩܢܘܢܐܝܬ ܙܐ ܐܗܐ ܕܘܟܬܐ ܐܝܟ ܕܐܡܝܪܝ ܦܝܫܬܐ ܝܠܗ ܕܒܝܩܬܐ ܒܕܐܢܝ ܥܠܝܡ̈ܐ ܘܥܠܝܡܬ̈ܐ، ܦܘܪܥܝܐ ܝܢܐ 240 ܕܘܠܪ̈ܐ ܦܪܥܚ ܩܬܗ، ܠܐ ܝܕܥܢ ܟܡܐ ܝܠܗ. So ܝܠܗ ܥܒܕܘܬܐ ܕܥܠܝܡܘܬܐ. ܪܒܐ ܒܫܝܢܐ ܐܬܝܬܘܢ ܟܠܘܟܘܢ، ܦܬܩܘܟܘܢ ܙܒܢܝܬܘܢ ܡܢ ܩܕܡ ܥܕܢܐ ܡܢ ܡܪܥܝܬܐ ܩܕ ܝܕܥܝ ܟܡܐ ܐܟܠܬܐ ܡܪܝܙܝ ܩܐ ܕܗܘ ܝܘܡܐ. ܘܐܝܟ ܕܐܡܝܪܝ ܙܐ، ܗܠܒܬ ܐܪܚܐ ܕܐܝܩܪܐ ܚܣܝܘܬܐ ܕܡܪܝ ܐܘܐ ܐܦܣܩܘܦܐ ܘܟܗܢ̈ܐ ܟܠܗ ܒܬ ܗܘܝ ܬܡܐ، ܚܕ ܡܚܙܝܬܐ ܫܦܝܪܬܐ ܐܝܬܠܗܘܢ ܩܬܘܟܘܢ. Mother's Day 8 ܒܝܪܚܐ، ܦܬܩܘܟܘܢ ܙܒܢܝܬܘܢ ܐܢ ܒܣܡܐ ܠܘܟܘܢ 10 ܕܘܠܪ̈ܐ. ܡܠܦܢ̈ܐ ܘܪ̈ܒܝܐ ܕܡܕܪܫܬܐ ܐܬܘܪܝܬܐ ܕܠܫܢܐ ܐܬܘܪܝܐ ܕܡܪܝ ܙܝܥܐ ܛܘܒܢܐ ܙܐ ܡܘܪܝܙܐ ܝܢܐ ܚܕ ܡܫܬܘܬܐ ܕ indoor picnic. ܐܝܟ ܕܗܘܐ ܠܗ ܫܒܘܥܐ ܕܥܒܪ ܓܘ ܡܪܥܐ ܕܝ ܚܕ ܡܢܬܝܬܐ، ܚܕ ܡܫܬܘܬܐ، ܚܕ ܥܒܕܘܬܐ ܪܒܐ ܡܢܬܝܢܬܐ ܗܘܐ ܠܗ. ܐܠܗܐ ܒܪܟ ܠܘܟܘܢ ܟܠܘܟܘܢ ܐܢܝ ܕܡܘܪܝܙܐ ܠܗܘܢ، ܐܢܝ ܕܐܬܐ ܠܗܘܢ ܣܢܕ ܠܗܘܢ. ܐܘܦ ܡܪܥܝܬܐ ܕܡܪܝ ܙܝܥܐ ܥܒܕܐ ܝܢܐ ܐܗܐ ܡܢܕܝ ܩܐ ܝܘܡܐ ܕܚܕܒܫܒܐ 15 ܒܐܝܪ، 15 ܒܝܪܚܐ ܕܝܠܗ ܒܐܬܝܐ، ܡܢ ܣܥܬ 3 ܗܠ ܣܥܬ 8 ܒܪܡܫܐ، ܥܒܪܬܐ ܝܠܗ 5 ܕܘܠܪ̈ܐ، ܘܗܡܘܢܐ ܝܘܢ ܐܚܘܢܢ ܐܘܡܢܐ ܬܘܢܝ ܓܒܪܝܠ ܡܢ ܟܢܕܐ ܒܬ ܐܬܐ، ܒܬ ܗܘܐ ܬܡܐ ܩܕ ܗܝܪܢ ܘܣܢܕ ܠܢ ܒܕܐܗܐ ܥܒܕܘܬܐ. ܦܬܩܐ ܡܨܝܬܘܢ ܙܒܢܝܬܘܢ ܒܝܘܡܢ̈ܐ ܕܚܕܒܫܒܐ ܡܢ ܒܬܪ ܪܙܐ ܩܕܝܫܐ، ܘܐܟܠܬܐ ܘܫܬܝܬܐ ܒܬ ܦܝܫܐ ܡܗܘܕܪܬܐ ܘܙܘܒܢܬܐ ܒܚܕ ܛܝܡܐ ܡܬܩܒܠܢܐ. So ܐܢ ܒܣܡܐ ܠܘܟܘܢ ܣܢܕܝܬܘܢ ܐܝܟ ܕܐܡܝܪܝ ܝܘܡܐ ܕܚܕܒܫܒܐ ܕܥܒܪ، ܐܢܝ ܟܠܝܗܝ ܝܢܐ ܥܒܕܝܬ̈ܐ ܣܢܕܬܐ ܩܐ ܥܕܬܐ. Grace Academy، ܓܢܬܐ ܕܫܒܪ̈ܐ، ܕܐܗܐ preschool، ܕܝܠܗ ܦܝܫܐ ܦܬܝܚܬܐ ܓܘ ܐܘܢܐ ܕܥܘܡܪܐ ܕܡܪܝ ܙܝܥܐ. ܗܘܐ ܫܟܝܪܐ ܫܡܐ ܕܡܪܝܐ ܐܠܗܐ. ܒܝܘܢ ܣܬܝܒܢ ܡܬܝ ܠܗ ܐܗܐ banner ܕܐܝܟ ܡܘܬܒܐ ܩܡ ܬܪܥܐ ܗܕܝܐ، ܥܒܪܝܬܘܢ ܩܡ ܬܪܥܐ ܕܡܪܝ ܙܝܥܐ ܒܚܙܝܬܘܢ ܬܪܝ ܠܘܚ̈ܐ، ܒܠܟܐ ܕܒܚܙܝܐ ܝܬܘܢ ܠܫܘܫ ܚܙܘܐ ܗܕܝܐ. ܫܡܢ̈ܐ ܦܝܫܐ ܝܢܐ ܩܘܒܠܐ ܐܚܘܢܘ̈ܬܝ، ܫܟܝܪܐ ܐܠܗܐ، ܢܝܚܐ ܢܝܚܐ ܕܘܢܐ ܒܐܬܝܐ ܡܬܘܝܐ ܫܡܢ̈ܐ. ܚܕ ܡܢܕܝ ܒܥܝܢ ܡܕܥܢܘܟܘܢ، ܐܢ ܒܣܡܐ ܠܘܟܘܢ، ܚܕܟܡܐ ܡܪܐ ܕܐܟܝ ܡܨܚ ܗܝܪܚ. ܬܪܝ ܐܘܪ̈ܚܬܐ، ܡܨܬ ܥܒܕܬ ܕܒܚܬܐ ܩܐ ܕܐܗܐ ܦܘܠܚܢܐ ܘܒܥܝܐ ܠܢ ܗܝܪܬܐ ܘܚܕܟܡܐ ܥܒܕܝܬ̈ܐ ܥܒܕܚ، ܒܥܝܐ ܠܢ ܗܝܪܬܐ ܩܐ ܫܪܝܬܐ ܕܐܗܐ. ܐܝܢܐ ܐܢ ܐܙܠܝܬܘܢ Toys R Us، ܛܘܠܝܬ̈ܐ ܝܢܐ ܐܚܢܢ. ܠܐ ܣܬܝܒܢ؟ Toys R Us ܥܠ 6 ܓܘ ܡܘܕܣܬܘ، ܕܥܒܪܝܬܘܢ ܬܡܐ، ܗܪ ܥܒܝܪܘܟܘܢ ܡܪܐ ܚܬܢ ܟܪܘܠܝܢ، ܠܕܪܥܢܐ ܕܝܡܝܢܐ ܐܝܬܢ ܚܕ kiosk، ܒܐܡܪܝܬܘܢ Grace Academy، Carol Metskind، ܘܐܝܢ ܐܢܝ ܒܝܗܒܝ ܠܘܟܘܢ ܚܕ ܣܕܪܐ ܕܡܢܕܝܢ̈ܐ ܕܝܘܚ ܣܢܝܩܐ، ܛܘܠܝܬ̈ܐ ܝܢܐ ܘܡܢܕܝܢ̈ܐ، ܘܬܡܐ ܐܝܟ ܕܐܠܗܐ ܕܪܐ ܓܘ ܠܒܘܟ، ܒܙܒܢܬ ܠܗܘܢ، ܦܪܥܬ ܠܗܘܢ، ܡܝܬ ܠܗܘܢ ܩܬܢ ܠܡܪܥܝܬܐ ܕܡܪܝ ܙܝܥܐ، ܐܚܢܢ ܡܨܚ ܝܗܒܚ ܠܘܟ ܚܕ ܟܬܒܐ ܩܕ ܥܒܕܬ ܠܗ claim ܓܘ tax، ܡܨܚ ܝܗܒܚ ܠܘܟ tax ID، ܩܕ ܐܗܐ ܕܒܚܬܘܟ ܒܐܘܪܚܐ ܕܐܗܐ ܛܘܠܬܐ ܟܘܡܐ ܕܙܒܢܘܟ، ܝܢ ܙܒܢܚ ܡܨܝܐ ܕܥܒܕܬ ܠܗ. ܐܢ ܒܣܡܐ ܠܘܟܘܢ، ܗܝܪܘܢ ܣܢܘܕܘܢ Toys R Us ܥܠ 6 ܓܘ ܡܘܕܣܬܘ، ܩܕ ܚܕ ܗܝܪܬܐ ܥܒܕܝܬܘܢ ܩܐ ܕܐܗܐ ܦܘܠܚܢܐ. ܠܐ ܡܢܫܝܡܘܢ ܙܐ، ܡܫܬܘܬܐ ܕܓܡܝ، cruise party، 25 ܒܝܪܚܐ ܕ6، ܦܬܩܐ ܙܒܘܢܚ، ܒܙܒܢܐ ܝܢܐ، 300 ܦܬܩܐ ܝܢܐ ܐܚܟܝ، ܠܓܡܝ ܝܠܗ 4 ܣܥܬ̈ܐ، ܒܬ ܥܒܪܐ ܓܘ ܡܝܐ، ܬܡܐ ܒܬ ܚܡܠܚ ܥܡ ܚܣܝܘܬܐ ܘܟܗܢ̈ܐ. ܚܕܟܡܐ ܒܐܡܪܐ ܝܢܐ ܐܝܬܢ ܩܘܡܪ ܠܓܡܝ، ܠܐ، ܒܫܡܚ ܐܚܢܢ ܥܕܬܐ ܠܐ ܥܒܕܐ ܩܘܡܪ، ܪܒܐ ܒܫܡܚ. ܐܢ ܒܥܝܬ ܐܙܠܬ ܚܕ ܓܡܝ ܐܙܠܢ ܐܝܢ ܟܝܦܘܟ ܝܠܗ، ܐܝܢܐ ܠܐ ܐܚܘܢܘ̈ܬܝ. ܐܨܠܢ ܠܐ ܝܠܗ ܡܬܩܒܠܢܬܐ ܕܐܗܐ ܒܘܩܪܐ ܒܩܪܚ ܠܗ. ܩܕ ܐܡܪܚ ܐܝܬܢ ܩܘܡܪ ܬܡܐ، ܠܐ، ܝܠܗ ܚܕ ܡܫܬܘܬܐ ܪܒܐ ܕܟܝܬܐ، ܥܡ ܚܣܝܘܬܐ. ܛܝܡܐ ܕܦܬܩܐ ܝܠܗ 180 ܕܘܠܪ̈ܐ، ܒܚܒܫܐ ܥܒܪܬܐ ܠܓܡܝ ܘܚܕ ܪܡܫܐ. ܐܢ ܒܣܡܐ ܠܘܟܘܢ، ܐܢܐ ܦܬܩܘܟܘܢ ܙܐ ܡܨܝܬܘܢ ܡܢ ܩܕܡ ܥܕܢܐ ܙܒܢܝܬܘܢ ܠܗܘܢ ܡܢ ܡܪܥܝܬܘܟܘܢ ܩܕ ܣܢܕܝܬܘܢ ܩܐ ܕܐܗܐ ܦܘܠܚܢܐ. ܡܪܝܐ ܒܪܟ ܠܘܟܘܢ، ܚܬܡܚ ܒܨܠܘܬܐ، ܬܫܒܚܚ ܠܡܪܝܐ ܐܠܗܐ ܩܐ ܕܐܗܐ ܦܪܣܬ ܕܝܗܒ ܠܗ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܝܕ ܒܘܪܟܬܘܟ ܝܐ ܡܪܝܐ ܐܠܗܐ ܦܝܫܝ ܡܒܘܪܟܐ ܟܠ ܪ̈ܓܘܬܘܟ، ܘܒܚܠܬܐ ܕܚܡܐ ܕܪܙܝܘܟ ܦܝܫܝ ܢܛܝܪܐ ܟܠ ܣܓܕܢܘܟ. ܫܝܢܐ ܝܐ ܡܪܝ ܕܐܝܡ ܕܐܠܗܘܬܘܟ، ܫܠܡܐ ܝܪܝܟܐ ܡܩܘܝܢܐ ܕܡܪܘܬܘܟ، ܚܟܡ ܓܘ ܛܝܦܘܟ، ܓܘ ܥܕܬܘܟ، ܓܘ ܚܝܢ، ܓܘ ܒܝܬܘܬܢ، ܓܘ ܐܘܡܬܢ، ܟܠ ܝܘܡܢ̈ܐ ܕܥܠܡܐ ܝܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܪܝܐ ܒܪܟ ܠܘܟܘܢ، ܪܡܫܐ ܕܡܪܝܐ ܗܘܐ ܒܪܝܟܐ ܠܟܠܘܟܘܢ، ܦܘܫܘܢ ܒܫܠܡܐ.